ಕಲ್ಯಾಣ ವಿಶ್ವದ ಕಲ್ಯಾಣ, ವೆಂಕಟೇಶ ಕಲ್ಯಾಣ ವಿಶ್ವದ ಕಲ್ಯಾಣ. ಕಲ್ಯಾಣ ನಿಧಯೇರ್ಥಿನಾಂ ಶ್ರೀವೇಂಕಟನಿವಾಸಾಯ ಶ್ರೀನಿವಾಸಾಯ ತೇ ನಮಃ. ಶ್ರುತಿ ಸ್ಮೃತಿ ನದೀಪೂರ್ಣಂ ಶಾಸ್ತ್ರ ಕಲ್ಲೋಲ ಸಂಕುಲಂ ವಿಷ್ಣುಭಕ್ತ್ಯುದಕಂ ಶುದ್ಧಂ ವಂದೇ ಶ್ರೀವಿಖನೋರ್ಣವಂ. ಶ್ರೀ ಗೋವಿಂದ ಗೋವಿಂದ ಗೋವಿಂದ. ಶ್ರೀ ಮಹಾವಿಷ್ಣೋಃ ಆಜ್ಞೆಯ ಪ್ರವರ್ತಮಾನಸ್ಯ ಅದ್ಯ ಬ್ರಹ್ಮಣಃ ದ್ವಿತೀಯಪರಾರ್ಧೆ ಶ್ವೇತವರಾಹಕಲ್ಪೆ ವೈವಸ್ವತಮನ್ವಂತರೆ ಕಲಿಯುಗೆ ಪ್ರಥಮಪಾದೆ ಜಂಬೂದ್ವೀಪೆ ಭರತವರ್ಷೆ ಭರತಖಂಡೆ ಶಕಾಬ್ದೆ ಮೇರೋಃ ದಕ್ಷಿಣದಿಗ್ಭಾಗೆ ಶ್ರೀವೇಂಕಟಾಚಲಕ್ಷೇತ್ರೆ ಕೃಷ್ಣಾಕಾವೇರ್ಯೋಃ ಮಧ್ಯಪ್ರದೇಶೆ ಅಸ್ಮಿನ್ ವರ್ತಮಾನೆ ವ್ಯಾವಹಾರಿಕ ಚಾಂದ್ರಮಾನೇನ ಪ್ರಭವಾದಿ ಷಷ್ಠಿ ಸಂವತ್ಸರಾಣಾಂ ಮಧ್ಯೆ ಪರಾಭವನಾಮ ಸಂವತ್ಸರೆ ದಕ್ಷಿಣಾಯನೆ ಗ್ರೀಷ್ಮ ಋತೌ ಆಷಾಢಮಾಸೆ ಕೃಷ್ಣಪಕ್ಷೆ ಸಪ್ತಮ್ಯಾಂ ಶುಭತಿಥೌ ಸೌಮ್ಯವಾಸರೆ ಅಶ್ವಿನಿ ನಕ್ಷತ್ರೆ ಶುಭಯೋಗೆ ಶುಭಕರಣೆ ಏವಂ ಗುಣ ವಿಶೇಷಣ ವಿಶಿಷ್ಟಾಯಾಂ ಅಸ್ಯಾಂ ಶುಭತಿಥೌ ಮಮ ಗೋತ್ರೋದ್ಭವಸ್ಯ నామధేయస్య. భక్తులందరూ కూడా మీ మీ గోత్రనామధేయమును స్మరించుకుని స్వామివారికి మీ కోరికలను ప్రార్థనను వినవించండి. సహకుటుంబానాం క్షేమ స్థైర్య ధైర్య వీర్య విజయ అభయ ఆయు ఆరోగ్య ఐశ్వర్య అభివృద్ధ్యర్థం ధర్మార్థ కామమోక్ష చతుర్విధ పురుషార్థ ఫల సిద్ధ్యర్థం సత్సంతాన సౌభాగ్య ప్రాప్త్యర్థం చ రాజద్వారే రాజముఖే సర్వకార్య ఆనుకూల్యతా సిద్ధ్యర్థం శ్రీ శ్రీనివాస కరుణాకటాక్ష వీక్షణామృత పరిపూర్ణతా సిద్ధ్యర్థం అస్య దేవదేవస్య భగవతః నారాయణస్య శ్రియఃపతేః పురుషోత్తమస్య శ్రీభూమినీలాసమేతస్య శ్రీమదఖిలాండకోటి బ్రహ్మాండ నాయకస్య ఏతత్ శేషాచలనివాసినః శ్రీ శ్రీనివాసస్వామినః వైవాహిక మహోత్సవం వయం ఆచార్యముఖేన కారయిష్యామహే. సర్వం శ్రీ శ్రీనివాసార్పణమస్తు. సర్వేభ్య శ్రీ వైష్ణవేభ్యో నమః. సర్వేభ్య శ్రీ మహాభాగవతేభ్యో నమః. ఇదం బ్రహ్మ పునీమహే బ్రహ్మా పునాతు. నిరుపమగుణ సంభురన్నిత్య లక్ష్మీ సమేతో నిఖిల నిగమవేద్యో స్థులో వెంకటేశః నిజగణ సమర్చాసక్త భక్తౌఘరక్షీ నివసత హృదయే మే స్వాంగభక్తిం విదన్వన్ శుక్లాం వరధరం విష్ణుం శిశువర్ణం చతుర్భుజం ప్రసన్నవదనం ధ్యాయేత్ సర్వవిఘ్నోపశాంతయే యస్య వరదవక్త్రాద్యాః పారిషద్యాః పరశ్యతం విఘ్నం నిఘ్నంతి సతతం విశ్వక్సేనం తమాశ్రయే శ్రీలక్ష్మీవల్లభారంభాం విఘ్నరామయమధ్యమాం అస్మదాచార్య పర్యంతాం వందే గురుపరంపరాం భగవతో బలేన భగవతో వీర్యేణ భగవతస్తేజసా భగవతः కర్మణా భగవతానుగృహేతో భగవతానుధ్యాతో భగవన్ ధ్యాత్వా భగవత్కర్మ కరిష్యామి తద్భగవాననుమన్యతాం. ఆసనమంత్రస్య పృథివ్యాः మేరుపృష్ఠ ఋషిः సుతలం ఛందः శ్రీకూర్మో దేవత ఆసనేం యోగः పృథిత్వయా ధృతా లోకా దేవత్వం విష్ణునా ధృత పంచధారయమాం దేవి పవిత్రం కురు శాసనం అశేష జగదాధారమనంతం కూర్మరూపిణం ఆసనస్య విసిద్ధ్యర్థమాత్మానంతం భజే హరిం. అం అనంతాసనాయ నమః, ఇం యోగాసనాయ నమః, ఇం విమలాసనాయ నమః, రం కూర్మాసనాయ నమః. ప్రణవస్య పరబ్రహ్మ ఋషిः దేవీ గాయత్రీ ఛందः పరమాత్మా దేవత ప్రాణాయామే వినియోగः. ఓం భూః. అస్య దేవదేవస్య భగవతో నారాయణస్య శ్రియఃపతేः పురుషోత్తమస్య శ్రీమదఖిలాండకోటి బ్రహ్మాండనాయకస్య శ్రీభూమిలీలాసమేతస్య ఏతచ్శేషాచలనివాసినः శ్రీ శ్రీనివాసస్వామినः ప్రీత్యర్థం లోకకళ్యాణార్థం శ్రీ వైఖానస భగవచ్ఛాస్త్రోక్తమార్గేణ క్రియమాణ వైవాహిక మహోత్సవ కర్మణి అస్మిన్ దినే క్రియమాణ అంకురారోపణ బీజావాపన రక్షాబంధన అగ్నిప్రతిష్ఠ మాంగళ్య పూజ ప్రధాన ప్రవేశ రాజహోమాది సమస్త కర్మసు స్థండిల పరిధి పరిస్తరణాది సర్వోపకరణ ద్రవ్యసిద్ధ్యర్థం వృద్ధ్యర్థం శాంత్యర్థం అభ్యుదయార్థం చ సద్భిర్మహాజనైः సహ సుపుణ్యాः కర్మ కరిష్యన్. ఆదౌ నిర్విఘ్నేన పరిసమాప్త్యర్థం విష్వక్సేనారాధనం కరిష్యే, తదంగ కరకారాధనం కరిష్యే. ఓం ధారాసు సప్తసమాన శేషు సరస్సరిత్సు పరిపూరితేషు అపోభిబ్రహ్మం ప్రతిపాదయిష్యే గృణోనుభుత్తాదిం సుచిరగం సుకర్మ యదమాప శివాः శివతమాः శాంతాः శాంతితమాः శుభాः శుభతమాः పూతాः పూతతమాः పుణ్యాः పుణ్యతమా మేధ్యా మేధ్యతమా అమృతా అమృతరసాः భూతా బ్రహ్మ పవిత్రేణ భూతాः సూర్యస్య రశ్మిభిः आपो वा इदगुं सर्वं विश्वा भूतान्यापः प्राणा वा आपः पशुरापोन्नमापोऽमृतमापः सम्राडापो विराडापः स्वराडापश्छन्दागस्यापो ज्योतिर्विश्यापो युजोविश्यापः सत्यमापः सर्वा देवता आपो भूर्भुवः सुवरापो. अस्मिन् करके ॐ एते शतिर्नगे सहस्रं यज्ञास्ताशावितताः पुरुत्रा तेभ्यो रजिन्द्रस्य विदोदविष्णुर्विश्वे देवामुञ्चन्दमृतस्वस्त्या. ॐ भूः वरुणमावाहयामि, ॐ भुवः प्रचोदनमावाहयामि, ॐ स्वः रक्ताम्बरधरमावाहयामि, ॐ भूर्भुवः स्वः यादस्पतिमावाहयामि. वरुणाय नमः इदमासनम्. वरुणाय नमः पाद्यं समर्पयामि, अर्घ्यं समर्पयामि, आचमनीयं समर्पयामि. वरुणाय नमः एते स्नानप्लोतवस्त्रोत्तरीयाभरण पुष्पगन्धधूपदीपार्घ्याचमन नैवेद्यताम्बूलादि सर्वोपचाराः. अस्मिन् कर्म निर्विघ्नेन परिसमाप्त्यर्थं विश्वक्सेनाराधनं करिष्ये. विश्वक्सेनं चतुर्बाहुं शङ्खचक्रसमन्वितं जयापतिं शृङ्गकेतुं सुपुष्परथवाहनं पूर्वाषाढोद्भवं देवं दक्षिणामुखमर्चयेत्. ओमाग्नेयो यस्माद् यजामहे त्वा विश्वे सदात्मं महितो निशम्भो वैराजन्ते सुहृदमुहूर्तां पौषामधेशो विबुधानामनादुः यामे सस्तां धनितां विधातो. ॐ पद्माकारमण्डले विश्वक्सेनमावाहयामि, शान्तमावाहयामि, हरमावाहयामि, अमितमावाहयामि, तद्दक्षिणे सूत्रवतीमावाहयामि, तद्वामे जयामावाहयामि. सूत्रवती जयासहित श्री विश्वक्सेनस्य इदमासनं. सूत्रवती जयासहित श्री विश्वक्सेनाय नमः. पाद्यं समर्पयामि, अर्घ्यं समर्पयामि, आचमनीयं समर्पयामि. सूत्रवती जयासहित श्री विश्वक्सेनाय नमः. एते स्नानप्लोतवस्त्रोत्तरीयाभरण पुष्पगन्धधूपदीपार्घ्याचमन नैवेद्यताम्बूलादि सर्वोपचाराः. विश्वक्सेन स्मृतो राजा भगवान् सर्वकर्मणः तस्मान्नान्यमुपासेत कर्मणां विघ्नशान्तये. आरम्भे कर्मणां पुष्ये विज्ञानां परिसमाप्य च कुर्यात् सपरिवारस्य विश्वक्सेनस्य भोजनम्. भवद्भिरनुज्ञातः पुण्यं पुण्याहं वाचयिष्ये. वाज्यतां सुपुण्याहं करोमि, कुरुष्व. स्वस्ति सुप्रोक्षितम् अस्तु. प्रजापतिः प्रयतां प्रयतां प्रजापतिः शाम्यन्तु घोराणि शाम्यन्तु पापानि शाम्यन्तु ईतयः शुभानि वर्धन्तां वर्धन्तां शुभानि. अतो देवा अवन्तु नो यतो विष्णुर्विचक्रमे. पृथिव्याः सप्तधामभिः इदं विष्णुर्विचक्रमे त्रेधानविभे पदं समोढमस्य पादं सुरे त्रीणि पदा विचक्रमे विष्णुर्गोपादाभ्यः ततो धर्माणि धारयन् विष्णोः कर्माणि पश्यत यतो व्रतानि पस्पशे इन्द्रस्य युज्यः सखा तद्विष्णोः परमं पदं सदा पश्यन्ति सूरजः दिवेव चक्षुराततं तद्विप्रासो विपुण्यवो जागृवागुंसमिन्हते विष्णोर्यत्परमं पदं द्रविणोदा द्रविणसस्तरस्य द्रविणोदा समरस्य प्रियं सत् द्रविणोदा वीरवते विषन्नो द्रविणोदारासते दीर्घमायुः भद्रं कर्णे भूषणयामदेवा भद्रं पश्येमाक्षभिर्युजत्राः स्थिरैरङ्गैस्तुष्टुवांसस्तनोभिर्युषेम देवहितं यदायुः शतमिन्नु शरदो अन्त्यदेवा यत्र नश्चक्राजरसन्तनूनाम् पुत्रासो यत्र पितरो भवन्ति मानो नध्यारीर्सदा युर्गन्तोः अदितिर्द्योरदितिरन्तरिक्षमदितिर्माता स पिता स पुत्रः विश्वे देवा अदितिः पञ्चजना अदितिर्जातमदितिर्जनित्वम् यत्पुण्यन्नक्षत्रं तद्भत्कुर्वीतोपव्युषम् यथा वै सूर्य उदेति अथ नक्षत्रं नयति यावत् तत्र सूर्यो गच्छेत् यत्र च भञ्जं पश्येत् तावत् कुर्वीत यत्कारी स्यात् पुण्याः एव कुरुते। ॐ भूः। अस्य देवदेवस्य भगवतो नारायणस्य श्रियःपतेः पुरुषोत्तमस्य श्रीभूमनीलासमेतस्य श्रीमखिलाण्डकोटिब्रह्माण्डनायकस्य एतत् शेषाचलनिवासिनः श्री श्रीनिवासस्वामिनः वैवाहिकमहोत्सवकर्मणि अस्मिन् दिने क्रियमाण समस्तकर्मसु स्थण्डिलपरिधिपरिसरणादि सर्वोपकरणद्रव्यसिद्ध्यर्थं वृद्ध्यर्थं शान्त्यर्थम् अभ्युदयार्थं च क्रियमाण पुण्याः भगवद्यजनं पुण्याहं भवन्तो ब्रुवन्तो पुण्याहं कर्मणोऽस्तु पुण्याहं भवन्तो ब्रुवन्तो पुण्याहं कर्मणोऽस्तु पुण्याहं भवन्तो ब्रुवन्तो पुण्याहं कर्मणोऽस्तु। स्वस्ति न इन्द्रो वृद्धश्रवा स्वस्ति नः पूषा विश्ववेदाः स्वस्ति नस्ताक्ष्यो अरिष्टनेमि स्वस्ति न बृहस्पतिर्दधातु। ॐ भोः। अस्य देवदेवस्य भगवतो नारायणस्य श्री श्रीनिवासस्वामिनः वैवाहिकमहोत्सवकर्मणि अस्मिन् दिने क्रियमाण समस्तकर्मसु स्थण्डिलपरिधिपरिस्तरणादि सर्वोपकरणद्रव्यसिद्ध्यर्थं वृद्ध्यर्थं शान्त्यर्थम् अभ्युदयार्थं च क्रियमाण पुण्याः भगवद्यजनकर्मणि पुण्याहं स्वस्तिं भवन्तो ब्रुवन्तो कर्मणे स्वस्ते पुण्याहं स्वस्तिं भवन्तो ब्रुवन्तो कर्मणे स्वस्ते पुण्याहं स्वस्तिं भवन्तो ब्रुवन्तो कर्मणे स्वस्ति। अर्ध्यास्म हव्यैर्नमसोपसद्या मित्रं देवं मित्रधेयं नो अस्तु अनुराधान हृषा वर्धयन्तः शतञ्जीवेन शरदः शरीराः। ॐ भूः। अस्य देवदेवस्य भगवतो नारायणस्य श्री श्रीनिवासस्वामिनः वैवाहिकमहोत्सवकर्मणि अस्मिन् दिने क्रियमाण समस्तकर्मसु स्थण्डिलपरिधिपरिस्तरणादि सर्वोपकरणद्रव्यसिद्ध्यर्थं वृद्ध्यर्थं शान्त्यर्थम् अभ्युदयार्थं च क्रियमाण पुण्याः भगवद्यजनकर्मणि पुण्याहं वृद्धिं भवन्तो ब्रुवन्तो कर्मरुध्यतां पुण्याहं वृद्धिं भवन्तो ब्रुवन्तो कर्मरुध्यतां पुण्याहं वृद्धिं भवन्तो ब्रुवन्तो कर्मरुध्यतां वृद्धिः समृद्धिः पुण्याहं समृद्धिः। आपोहिष्ठानयो भुवस्तान ऊर्जेतुधातना महेरणाय चक्षसे यो वश्यपुरमौरसस्तस्य भाजियते हनः उशतोरुव मातरः तस्मा अरङ्गमाम वो यस्य क्षयाय जन्मथा आपो जनयथाचनः। हिरण्यवर्णा शुचजः पावका यास जातः कश्यपो यास्विन्द्रः अग्नीया गर्भं मधुरे विरूपास्तान आपश्यग्स्योना भवन्तु या सागुं राजा वरुणो यातमिभ्ये सत्यामृते विपश्यं जनानां मधुश्रुतश्रुतयो यास्तावकास्तान आपश्यग्स्योना भवन्तु यासां देवादिविगृह्णन्ति भक्षं या अन्तरिक्षे बहुधा भवन्ति याः पृथिवीं बलसोन्दन्ति शुक्रास्तान आपश्यग्स्योना भवन्तु शिवेन मा चक्षुषा पश्यतापश्शिवया तनुलोपस्पृशतत्वचं मे सर्वागुम् अग्नेगुं रप्सुषदो हुवे वोमयवर्चो बलमोजो निधत्ता यदतः सम्प्रियते रहावनदता हते तस्मादा नद्यो नाम स्थिता वो नामानि सिन्धवः यत्प्रेषिता वरुणेन ताश्रीभुवं समवल्गता तवाप्नोदिन्द्रो वो यतेस्तस्मादापो अनुस्थना अपकामग्स्यन्दमाना अवीवर्तवोहिकम् इन्द्रो वश्शक्तिभिर्देवेस्तस्माद्वारणामलोहितम् एको देवो अप्यतिष्ठत्स्यन्दमाना यथा वशम् उदानिशर्महेरति तस्मादुपगमुच्यते आपो भद्रा भूतमिदाप आसुरग्ने सोमो बिभ्रत्यापयुक्ताः तीव्रो रसो मधुप्रजापरङ्गमामा प्राणेन सह वर्चसागन् आदित्पश्यां यदवा शृणोम्यामा घोषो गच्छति वाङ्नासाम्। मन्ये भेजानो अमृतस्य तर्हिरण्यवर्णा अधमयि यदा वः आपोहिष्ठानयोभुवस्तान ऊर्जे दधातना महेरणाय चक्षसे यो वश्यवतमोरसस्तस्य भाजयते हनः उशतेर्ममातरः तस्मारङ्गमामवो यस्य क्षयाय जन्मथा आपो जनयथा जनः दिवश्रयस्वान्तरिक्षे यतस्व पृथिव्या सम्भवद्ब्रह्मवर्चसमज ब्रह्मवर्चसायत्वा पवमानस्य वर्जनः येन देवाः पवित्रेण आत्मानं पुनते सदा तेन सहस्रधारेण पावमान्यस्फुलन्तुमा प्राजापत्यं पवित्रं शतोद्यानगुं हिरण्मयं तेन ब्रह्महृदो वयं प्रेतं ब्रह्म पुनीमहे इन्द्रस्य नेते सहमापुनातो सोमस्वस्त्यावरुणः समीच्या हिमो राजा प्रमृणाभिः पुनातुमा जातवेदामोर्जयन्त्या पुनातो तच्छंयोरावृणीमहे गातुं यज्ञाय गातुं यज्ञपतये दैवी स्वस्तिरस्तुनः स्वस्तिर्मानुषेभ्यः ऊर्ध्वं जिगातभेषजं शृण्वो अस्तु द्विपदे शृञ्चतुष्पदे ॐ शान्तिः शान्तिः शान्तिः। प्राच्यां दिशदेवा ऋत्विजो मार्जयन्तां दक्षिणायां दिशमासाः पितरो मार्जयन्तां प्रतीच्यां दिशि गृहाः पशवो मार्जयन्तां प्रतीच्यां दिश्याप ओषधयो वनस्पतयो मार्जयन्तामूर्ध्वायां दिशि यज्ञसोत्सरो यज्ञपतिर्मार्जयन्तामधोधराधरैर्नागेभ्यो मार्जयन्ताम् अणोरणीयान् महतो महीयानात्मा गुहायान् निहितोऽस्य जन्तोः तमकृतं पश्यत वेदयोगो धातुः प्रसादान् महिमानमीशं सप्त प्राणाः प्रभवन्ति तस्मात् सप्तार्चिषः समिधः सप्त जिह्वाः सप्त इमे लोकायेषु चरन्ति प्राणा गुहाशयान् निहिताः सप्त सप्त अतः समुद्रा गिरयश्च सर्वेऽस्मात् स्यन्दन्ते सिंहवः सर्वरूपाः अतश्च विश्वा ओषधयो रसाश्च येनैष भूतस्तिष्ठत्यन्तरात्मा ब्रह्मा देवानां पदवीः कवीनां शर्विप्राणां महिषो मृगाणां श्येनो वृद्ध्वानागुस्वभितिरुवनानागुं सोमः पवित्रमत्येतिरेभन्नो अजामेकां लोहितशुक्लकृष्णां बह्वीं प्रजां जनयन्तीं स्वरूपाम् वरुणाय नमः विश्वक्सेनाय नमः पुनः पाद्यर्घ्याचमनीयं समर्पयामि। वरुणाय नमः विश्वक्सेनाय नमः सर्वोपचारान् समर्पयामि। शोभनार्थं क्षेमाय पुनरागमनाय च। अर्थप्रदायिने श्रीमद्वेङ्कटनाथाय ಶ್ರೀನಿವಾಸಾಯ ತೇ ನಮಃ. ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕನ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ಅರ್ಚಕ ವರೇಣ್ಯರು ಶುದ್ಧಿ ಪುಣ್ಯಾಹ ವಾಚನ ಕಾರ್ಯಕ್ರಮವನ್ನು ಅತ್ಯಂತ ಭಕ್ತಿಯಿಂದ ನೆರವೇರಿಸಿಕೊಟ್ಟಿದ್ದಾರೆ. ಮುಂದಿನ ಕಾರ್ಯಕ್ರಮ ಸದ್ಯೋ ಅಂಕುರಾರ್ಪಣೆ ಎನ್ನುವಂತಹ ಕಾರ್ಯಕ್ರಮ. ವಿವಾಹ ವೇದಿಕೆ ಎಡಮೂಲೆಯಲ್ಲೊಂದು ಸಣ್ಣ ವೇದಿಕೆ, ಆ ಸಣ್ಣ ವೇದಿಕೆಯ ಮೇಲೆ 5 ಮಣ್ಣಿನ ಪಾತ್ರೆಗಳನ್ನು ಇರಿಸಿ ಆ 5 ಮಣ್ಣಿನ ಪಾತ್ರೆಗಳನ್ನು ಶುದ್ಧೋದಕದಿಂದ ಪ್ರೋಕ್ಷಣೆ ಮಾಡಿ ನವಧಾನ್ಯಗಳನ್ನು ಅರ್ಪಿಸಿ ಅತ್ಯಂತ ಭಕ್ತಿಯಿಂದ ಶ್ರದ್ಧೆಯಿಂದ ಅರ್ಚಕ ವರೇಣ್ಯರು ವಿಶೇಷವಾದ ರೀತಿಯಲ್ಲಿ ಸದ್ಯೋ ಅಂಕುರಾರ್ಪಣೆ ಅನ್ನುವ ಕೈಂಕರ್ಯವನ್ನು ನೆರವೇರಿಸಿಕೊಡುತ್ತಾರೆ. ಅತ್ಯಂತ ಆದರದಿಂದ ಭಕ್ತರಾದ ನಾವೆಲ್ಲರೂ ಕೂಡ ಭಗವಂತನಲ್ಲಿ ಭಕ್ತಿಯನ್ನು ಮಾಡುತ್ತಾ ಅವನ ಮಹಿಮೆಯನ್ನು ತಿಳಿದುಕೊಳ್ಳುತ್ತಾ ಅವನ ವಿಶೇಷವಾಗಿರ್ತಕ್ಕಂತಹ ಕೃಪೆಗೆ ಪಾತ್ರರಾಗೋಣ. ಮಾಹಾತ್ಮ್ಯ ಜ್ಞಾನಪೂರ್ವಸ್ತು ಸುದೃಢ ಸರ್ವತೋಧಿಕಃ ಸ್ನೇಹೋ ಭಕ್ತಿರಿತಿ ಪ್ರೋಕ್ತಃ ತಯಾ ಮುಕ್ತಿರ್ನ ಚಾನ್ಯಥಾ. ಭಕ್ತಿಯಿಂದಲೇ ಮುಕ್ತಿ ಅನ್ನೋದನ್ನು ಹೇಳ್ತಾ ಇದ್ದಾರೆ. ಭಕ್ತಿ ಅಂದರೆ ಏನು ಅಂತಂದರೆ ಭಗವಂತನಲ್ಲಿ ಭಕ್ತ ಮಾಡುವಂತಹ ಸ್ನೇಹ ಏನಿದೆ, ಪ್ರೀತಿ ಏನಿದೆ, ಅದನ್ನೇ ಭಕ್ತಿ ಅಂತ ಹೇಳ್ತಾರೆ. ಆ ಪ್ರೀತಿಯನ್ನು ಮಾಡುವ ಸಂದರ್ಭದಲ್ಲಿಯೂ ಕೂಡ ಆ ಜಗದೊಡೆಯ ಸ್ವಾಮಿ ಶ್ರೀ ಶ್ರೀನಿವಾಸ ಸರ್ವೋತ್ತಮನಾಗಿದ್ದಾನೆ ಎಂಬುವ ರೀತಿಯಲ್ಲಿ ಅವನನ್ನು ಸರ್ವೋತ್ತಮತ್ವೇನ ಸ್ನೇಹವನ್ನು ಮಾಡಬೇಕಂತೆ. ಅವನ ಪರಿವಾರ ದೇವತೆಗಳಲ್ಲಿ ತಾರತಮ್ಯೋಪೇತವಾಗಿ ಸ್ನೇಹವನ್ನು ಮಾಡಬೇಕು. ಆ ರೀತಿಯಾಗಿ ಮಾಡಿರುವಂತಹದ್ದನ್ನೇ ಭಕ್ತಿ ಅಂತ ಹೇಳ್ತಾರೆ. ಅಂತಹ ಭಕ್ತಿಯಿಂದಲೇ ತಯಾ ಮುಕ್ತಿ ನ ಚಾನ್ಯಥಾ, ಅನ್ಯಥಾ ಮುಕ್ತಿ ಇಲ್ಲ ಅಂತ ಹೇಳ್ತಾರೆ. ಜ್ಞಾನದಿಂದ ಮುಕ್ತಿ ಅಂತ ಹೇಳ್ತಾರಲ್ಲ ಅಂತಂದ್ರೆ ಜ್ಞಾನದಿಂದ ಭಗವಂತನ ಮಹಿಮೆಯ ಜ್ಞಾನದಿಂದ ಅವನಲ್ಲಿ ಭಕ್ತಿ ಅನ್ನೋದು ಉಂಟಾಗ್ತದೆ. ಆ ಭಕ್ತಿಯಿಂದಲೇ ಮುಕ್ತಿ ಅನ್ನುವಂತಹದ್ದು. ಹಾಗಾಗಿ ಆ ಜ್ಞಾನದಿಂದ ಮುಕ್ತಿ ಅಂದರೂ ಕೂಡ ಜ್ಞಾನದಿಂದ ಭಕ್ತಿ ಬಂದು ಭಕ್ತಿಯ ಮುಖಾಂತರವೇ ಮುಕ್ತಿ ಅನ್ನುವುದನ್ನು ನಾವು ತಿಳಿದುಕೊಳ್ಳಬೇಕು. ಕರಿರಾಜನು ಸಮೇತ ಬಹಳ ಭಕ್ತಿಯಿಂದ ಭಗವಂತನನ್ನ ನಾರಾಯಣ ಅಖಿಲಗುರು ಭಗವನ್ ನಮಸ್ತೆ ಎಂಬುದಾಗಿ ಸಕಲವನ್ನು ಕೂಡ ಮರೆತು, ಯಾರೂ ನನ್ನ ರಕ್ಷಕರಲ್ಲ, ಜಗದೊಡೆಯನೇ ನನ್ನ ರಕ್ಷಕ ಎಂಬುದಾಗಿ ದೃಢ ವಿಶ್ವಾಸದಿಂದ ಯಾವಾಗ ಕರೆದನೋ ಆ ಕ್ಷಣದಲ್ಲಿ ಬಂದಿದ್ದಾನಂತೆ. ಹೆಂಡತಿಗೂ ಕೂಡ ಹೇಳದಲ್ಲೇನೆ ಗರುಡಾದಿರೂಢನಾಗಿ ಬಂದು ಚಕ್ರದಿಂದ ಆ ಮಕರಿಯ ಕುತ್ತಿಗೆಯನ್ನು ಕತ್ತರಿಸಿ ಆ ಗಜರಾಜನನ್ನು ಆ ಮಕರಿಯಿಂದ ಕರಿಯನ್ನು ರಕ್ಷಣೆ ಮಾಡಿರ್ತಕ್ಕಂಥದ್ದು ಅದ್ಭುತವಾದಂತಹ ಸ್ವಾಮಿಯ ಮಹಿಮೆಯಾಗಿದೆ. ಇಂತಹ ಮಹಿಮೆಗಳನ್ನೆಲ್ಲವನ್ನು ತಿಳಿದುಕೊಳ್ಳುತ್ತಾ ಅವನಲ್ಲಿ ವಿಶೇಷವಾದಂತಹ ಪ್ರೀತಿ ಅನ್ನುವುದು ಉಂಟಾಗ್ತದೆ. ಅದೇ ಜ್ಞಾನದ ಮುಖಾಂತರ, ಆ ಭಗವಂತನ ಮಹಿಮೆಯ ಜ್ಞಾನದ ಮುಖಾಂತರ ಭಕ್ತಿ ಅನ್ನುವುದು ಹೆಚ್ಚಾಗ್ತದೆ, ಅವನಲ್ಲಿ ಪ್ರೀತಿ ಅನ್ನುವುದು ಹೆಚ್ಚಾಗ್ತದೆ. ಅಂತಹ ಕಾರ್ಯವನ್ನು ಅರ್ಚಕ ವರೇಣ್ಯರು ತಮ್ಮ ಈ ಕೈಂಕರ್ಯ ಮಾಡುವ ಸಂದರ್ಭದಲ್ಲಿ ನಮ್ಮೆಲ್ಲರಿಗೆ ಕೇಳುವ ಭಾಗ್ಯವನ್ನು, ಹೇಳುವ ಭಾಗ್ಯವನ್ನು ಕಲ್ಪಿಸಿಕೊಡುವುದರ ಮುಖಾಂತರ ಶ್ರೀ ವೆಂಕಟೇಶ್ವರ ಭಕ್ತಿ ವಾಹಿನಿಯವರೂ ಕೂಡ ನಮ್ಮ ಸಾಧನ ಕಾರ್ಯದಲ್ಲಿ ವಿಶೇಷವಾದ ಸಹಕಾರಿಗಳಾಗಿದ್ದಾರೆ ಅನ್ನುವುದರಲ್ಲಿ ಮತ್ತೊಂದು ಮಾತಿಲ್ಲ. ಇಂತಹ ಭಾಗ್ಯ ಸರ್ವದಾ ನಮ್ಮದಾಗಿರಲಿ. ಸ್ವಾಮಿ ನಮ್ಮೆಲ್ಲರನ್ನ ತನ್ನ ಕೃಪಾಪೂರ್ಣವಾದ ದೃಷ್ಟಿಯಿಂದ ಹೀಗೆ ವೀಕ್ಷಿಸುತ್ತಾ ಅನುಗ್ರಹಿಸಲಿ ಎಂಬುದಾಗಿ ಪ್ರಾರ್ಥಿಸುತ್ತಾ ಮುಂದಿನ ಕಾರ್ಯಕ್ರಮ ರಕ್ಷಾಬಂಧನ ಅನ್ನುವಂತಹದ್ದು. ತೆಂಗಿನಕಾಯಿಯ ಮೇಲೆ 4 ದಾರಗಳನ್ನಿರಿಸಿ ಅಭಿಮಂತ್ರಿಸುತ್ತಾರೆ, ತತ್ಸಂಬಂಧವಾದಂತಹ ಸಂಕಲ್ಪಾದಿಗಳನ್ನು ಉಚ್ಚರಿಸುತ್ತಾರೆ. ಅವುಗಳನ್ನು ಕೇಳುತ್ತಾ ಕೃತಕೃತ್ಯರಾಗೋಣ. ಹರೇ ಶ್ರೀನಿವಾಸ, ಸಪ್ತಗಿರಿವಾಸ, ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ, ಆಪದ್ಬಾಂಧವನಾಥ ರಕ್ಷಕ ಗೋವಿಂದ ಗೋವಿಂದ. ಬ್ರಹ್ಮಾಂಡ ನಾಯಕಸ್ಯ ಶ್ರೀ ಶ್ರೀನಿವಾಸ ಸ್ವಾಮಿನಃ ವೈವಾಹಿಕ ಮಹೋತ್ಸವ ಕರ್ಮಣಿ ಪ್ರತಿಸರ ಬಂಧನ ದೇವತಾರಾಧನಂ ಕರಿಷ್ಯೆ. ಓಂ ಶುಚೇವೋ ಹವ್ಯಾಮೃತ ಶುಚೇ ನಾಗುಂ ಶ್ರೀಗುಂ ಹಿನಾಂ ಯದ್ಭರಗುಂ ಶುಚಿಭ್ಯಃ ಹರ್ತೇನ ಸತ್ಯಮೃತಸಾಪಃ ಶುಚಿಯನ್ಮಾನ ಶುಚಿಯಃ ಪಾವಕಾಃ ಶನ್ನೋ ನಿಭೃತ್ತಾಂ ತಪಸೋ ಜಹರ್ತಾಂ ಸ್ವಯಂ ಭುರಗ್ರೆ ಮೃತಜಯ ಮೃತಾಯ ಶೇಷಮಾವಾಹಯಾಮಿ ಸಹಸ್ರಶೇಷಮಾವಾಹಯಾಮಿ ಅನಂತಮಾವಾಹಯಾಮಿ ನಾಗರಾಜಮಾವಾಹಯಾಮಿ ಶೇಷಾಯ ನಮಃ. ಇದಮಾಸನಂ ಶೇಷಾಯ ನಮಃ. ಪಾದ್ಯಂ ಸಮರ್ಪಯಾಮಿ, ಅರ್ಘ್ಯಂ ಸಮರ್ಪಯಾಮಿ, ಆಚಮನೀಯಂ ಸಮರ್ಪಯಾಮಿ. ಶೇಷಾಯ ನಮಃ. ಏತೆ ಸ್ನಾನಪ್ರೋತವಸ್ತ್ರೋತ್ತರೇಯಾಭರಣ ಪುಷ್ಪಗಂಧಧೂಪದೀಪಾರ್ಘ್ಯಾಚಮನ ನೈವೇದ್ಯ ಪಾನೀಯ ತಾಂಬೂಲಾದಿ ಸರ್ವೋಪಚಾರಾಃ. ಓಂ ಸ್ವಸ್ತಿ ನಾಮನೇತಾಮಶ್ವಿನ ಭಗ ಸ್ವಸ್ತಿ ದೇವ್ ಯದಿತಿರ್ನರ್ವಣಃ ಸ್ವಸ್ತಿ ಪೂಷಾ ಅಸುರೋ ದಧಾತನ ಸ್ವಸ್ತಿ ದ್ಯಾವಾ ಪೃಥಿವೇಷು ಚೇತನಾ ಸ್ವಸ್ತಜೇ ವಾಯುಮುಪಬ್ರವಾಮಹೇ ಸೋಮಂ ಸ್ವಸ್ತಿ ಭವನಸ್ಯ ಯಸ್ಪತಿಃ ಬೃಹಸ್ಪತಿಂ ಸರ್ವಗಣಂ ಸ್ವಸ್ತಜೇ ಸ್ವಸ್ತಜ ಆದಿತ್ಯಾಸೋ ಭವಂತು ನಃ ವಿಶ್ವೇ ದೇವಾನೋ ಅದ್ಯ ಸ್ವಸ್ತಜೇ ವೈಶ್ವಾನರೋ ವಸುರಗ್ನಿ ಸ್ವಸ್ತಜೇ ದೇವಾವಂತೃಭವ ಸ್ವಸ್ತಜೇ ಸ್ವಸ್ತಿ ನೋ ರುದ್ರಃ ಪಾತ್ವಂಹಸಃ ಸ್ವಸ್ತಿ ಮಿತ್ರಾವರುಣ ಸ್ವಸ್ತಿ ಪಥ್ಯೇ ರೇವತೆ ಸ್ವಸ್ತಿ ನ ಇಂದ್ರಶ್ಚಾಗ್ನಿಶ್ಚ ಸ್ವಸ್ತಿ ನೋ ಅದಿತೇ ವೃಧಿ ಸ್ವಸ್ತಿ ಪಂಥಾಮನುಚರೇಮ ಸೂರ್ಯ ಚಂದ್ರಮಸಾ ವಿವ ಪುನರ್ದದಾಘ್ನತಾ ಜಾನತಾ ಸಂಗಮೇ ಮಹೇ ಸ್ವಸ್ತ್ಯಯನಂತಾರ್ಕ್ಷ್ಯಮರಿಷ್ಟನೇಮಿಂ ಮಹದ್ಭೂತಂ ವಾಯಸಂ ದೇವತಾನಾಂ ಅಸುರಘ್ನಮಿಂದ್ರಸಕಂ ಸಮತ್ಸು ಬೃಹದ್ಯಶೋನಾಭಮಿವಾರುಹೇಮ ಅಂಭೋಮುಚಮಾಂಗಿರಸಂಗಯಂ ಚ ಸ್ವಸ್ತ್ಯಾತ್ರೇಯಂ ಮನಸಾ ಚದಾರ್ಕ್ಷ್ಯಂ ಪ್ರಯತಮಾನಿಶರಣಂ ಪ್ರಪದ್ಯೆ ಸ್ವಸ್ತಿ ಸಂಬಾಧೆ ಶುಭಯನ್ನಾಸ್ತು ಶುಭಗಂ ಶುಭಂ. ಜಗದೊಡೆಯನ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ಲೋಕಕ್ಕೆಲ್ಲ ಶುಭವನ್ನು ಕೋರುತ್ತಿದ್ದಾರೆ ಅರ್ಚಕ ವರೇಣ್ಯರು. ನಾವೆಲ್ಲರೂ ಕೂಡ ಕೈಂಕರ್ಯವನ್ನು ವೀಕ್ಷಿಸುತ್ತಾ ಸ್ವಾಮಿಯ ಪರಮಾನುಗ್ರಹಕ್ಕೆ ಪಾತ್ರರಾಗೋಣ. ಮುಂದಿನ ಕಾರ್ಯಕ್ರಮ ರಕ್ಷಾಬಂಧನ ಅನ್ನುವಂತಹ ಕಾರ್ಯಕ್ರಮ. ತೆಂಗಿನಕಾಯಿಯ ಮೇಲೆ 4 ದಾರಗಳನ್ನಿರಿಸಿ ಅಭಿಮಂತ್ರಿಸಿದಂತಹ ದೃಶ್ಯವನ್ನು ನಾವೆಲ್ಲರೂ ಕೂಡ ವೀಕ್ಷಿಸಿದ್ದೇವೆ. ಸ್ವಾಮಿಯ ಮುಂಭಾಗದಲ್ಲಿ ಹರಿವಾಣ, ಅದರ ಮೇಲೆ ತೆಂಗಿನಕಾಯಿ, ತೆಂಗಿನಕಾಯಿಯ ಮೇಲೆ 4 ದಾರಗಳನ್ನಿರಿಸಿದ್ದಾರೆ. ನಾಗರಾಜನನ್ನು, ಅನಂತನನ್ನು, ಸಹಸ್ರಶೀರ್ಷನನ್ನು, ವಾಸುಕಿಯನ್ನು ಒಂದೊಂದು ದಾರದಲ್ಲಿ ಆಹ್ವಾನಿಸಿ ಆ 4 ದಾರಗಳ ಪೈಕಿ ಒಂದನ್ನು ಸ್ವಾಮಿಯ ಬಲಗೈಗೆ ಕಟ್ಟುವಂತಹದ್ದು. ತದಂಗಭೂತವಾದ ಅನೇಕ ಉಪಚಾರ ಪೂಜೆಗಳನ್ನು ಕೂಡ ಅರ್ಚಕ ವರೇಣ್ಯರು ಸಲ್ಲಿಸಲಿದ್ದಾರೆ. ಅದಾದ ನಂತರ ಶ್ರೀದೇವಿ ಮತ್ತು ಭೂದೇವಿ ಅಮ್ಮನವರ ಎಡಗೈಗೂ ಕೂಡ ಒಂದೊಂದು ದಾರವನ್ನು ಕಟ್ಟಿ ಕಟ್ಟ ಕಡೆಯಲ್ಲಿ ದೀಕ್ಷಾವಸ್ತ್ರಧಾರಿಗಳಾದಂತಹ ಅರ್ಚಕ ವರೇಣ್ಯರ ಬಲಗೈಗೆ ಕಂಕಣವನ್ನು ಕಟ್ಟುತ್ತಾರೆ. ಹೀಗೆ ಕಂಕಣ ಧಾರಣೆ ಅನ್ನುವಂತಹ ಕಾರ್ಯಕ್ರಮ, ಅದನ್ನು ರಕ್ಷಾಬಂಧನ ಅಂತಲೂ ಕೂಡ ಕರೀತಾರೆ. ಪ್ರತಿಸರ ಬಂಧನ ಪೂಜೆ, ವಿವಾಹ ದೀಕ್ಷೆ, ಹೀಗೆ ಅನೇಕ ಹೆಸರುಗಳಿಂದ ಪ್ರಖ್ಯಾತಿಯನ್ನು ಪಡೆದಿರುವಂತಹದ್ದಾಗಿದೆ. ನಾವೆಲ್ಲರೂ ಕೂಡ ಆ ಸ್ವಾಮಿಯ ಅಪಾರವಾಗಿರ್ತಕ್ಕಂತಹ ಕೃಪೆಗೆ ಪಾತ್ರರಾದಂತಹ ವ್ಯಕ್ತಿಗಳಾಗಿದ್ದೇವೆ ಅನ್ನುವುದರಲ್ಲಿ ಮತ್ತೊಂದು ಮಾತಿಲ್ಲ. ಸ್ವಾಮಿಯ ಮಹಿಮೆಯನ್ನು ತಿಳಿದುಕೊಳ್ಳುತ್ತಾ ಅವನ ನಾಮಸ್ಮರಣೆ ಬಹಳ ಮುಖ್ಯವಾಗಿರುವಂತಹದ್ದು. ಹರೇರ್ ನಾಮೈವ ಕೇವಲಂ ಅಂತ ಹೇಳ್ತಾರೆ. ಅಂತಹ ಸ್ವಾಮಿಯ ನಾಮವನ್ನು ಉಚ್ಚರಿಸುತ್ತಾ ಆ ಸ್ವಾಮಿಯ ಪಾದಪದ್ಮಗಳನ್ನೇ ಆಶ್ರಯಿಸುತ್ತಾ ನಾವು ಕೃತಕೃತ್ಯರಾಗೋಣ. ರಮಾಪತಿ ನಮ್ಮೆಲ್ಲರ ಆನಂದಕ್ಕೆ ಕಾರಣೀಭೂತನಾಗಿರ್ತಕ್ಕಂಥವನು. ಜಗದಾದಿ ಮನಾದಿ ಮಜಂ ಪುರುಷಂ ಶರದಂಬರ ತುಲ್ಯತನುಂ ವಿತನುಂ ಧೃತಕಂಜರಥಾಂಗ ಗದಂ ವಿಗದಂ ಪ್ರಣಮಾಮಿ ರಮಾಧಿಪತಿಂ ತಮಹಂ. ರಮಾಪತಿಯಾಗಿರ್ತಕ್ಕಂತಹ ಸ್ವಾಮಿಯನ್ನು, ಶ್ರೀ ಶ್ರೀನಿವಾಸನನ್ನು, ರಮಾರಮಣನನ್ನು ಭಜಿಸುತ್ತಾ ನಮಿಸುತ್ತಾ ನಾವೆಲ್ಲರೂ ಕೂಡ ಕೃತಕೃತ್ಯರಾಗೋಣ. ಆ ಸ್ವಾಮಿಯ ಕೃಪೆ ನಮ್ಮೆಲ್ಲರ ಮೇಲೆ ಹೀಗೆ ಸರ್ವದಾ ಇರಲಿ ಎಂಬುದಾಗಿ ಪ್ರಾರ್ಥಿಸುವಂತಹದ್ದು. ಸ್ವಾಮಿಯ ನಾಮ ಬಹಳ ಪರಮ ಪವಿತ್ರವಾಗಿರುವಂತಹದ್ದು. ಮಧುರಂ ಮಧುರೇಭ್ಯೋಪಿ ಮಂಗಳೇಭ್ಯೋಪಿ ಮಂಗಳಂ ಪಾವನಂ ಪಾವನೇಭ್ಯೋಪಿ ಹರೇರ್ನಾಮೈವ ಕೇವಲಂ. ಹರಿನಾಮ ಬಹಳ ಶ್ರೇಷ್ಠವಾಗಿರುವಂತಹದ್ದು. ಎಲ್ಲ ಮಧುರ ಪದಾರ್ಥಗಳಲ್ಲಿಯೂ ಕೂಡ ಅತ್ಯಧಿಕವಾದ ಮಧುರ ಅಂತಂದರೆ ಅದು ಸ್ವಾಮಿಯ ನಾಮ. ಮಂಗಳಕರವಾದ ವಸ್ತುಗಳಲ್ಲಿ ಅತ್ಯಂತ ಮಂಗಳಕರವಾದಂತಹದ್ದು ಸ್ವಾಮಿಯ ನಾಮ. ಪರಮ ಪವಿತ್ರವಾದಂತಹ ವಸ್ತುಗಳಲ್ಲಿ ಪರಮ ಪವಿತ್ರವಾದದ್ದೇನೇ ಇರಲಿ, ಎಲ್ಲದರಲ್ಲಿಯೂ ಕೂಡ ಸರ್ವಶ್ರೇಷ್ಠವಾಗಿರುವಂತಹದ್ದು ಸ್ವಾಮಿಯ ನಾಮ. ಅಂತಹ ಆ ನಾಮವನ್ನು ಉಚ್ಚರಿಸುತ್ತಾ ನಮ್ಮ ಈ ಸಮಯವನ್ನು ಸಾರ್ಥಕಪಡಿಸಿಕೊಳ್ಳೋಣ. ಆ ಜಗದೊಡೆಯನೇ ಸ್ವಾಮಿ ಶ್ರೀ ಶ್ರೀನಿವಾಸನೇ ಸ ಗುರುಹು ಸ ಪಿತಾ ಚಾಪಿ ಸಾ ಮಾತಾ ಬಾಂಧವೋಪಿ ಸಹ ಶಿಕ್ಷಯೇ ಚೇತ್ ಸದಾ ಸ್ಮರ್ತುಂ ಹರೇರ್ನಾಮೈವ ಕೇವಲಂ. ಹರಿನಾಮವೇ ಯಾವಾಗಲೂ ಕೂಡ ಸ್ಮರಣೆಗೆ ಯೋಗ್ಯವಾಗಿರುವಂತಹದ್ದು. ಅವನೇ ನಮ್ಮೆಲ್ಲರ ಗುರುವಾಗಿದ್ದಾನೆ. ಅವನೇ ತಂದೆ, ತಾಯಿ, ಬಂಧು, ಬಳಗ ಎಲ್ಲವೂ ಕೂಡ ಅವನೇ. ದಾಸವರೇಣ್ಯರು ಹೇಳ್ತಾರೆ, ವಿಠಲ ಸಲಹೋ ಸ್ವಾಮಿ ನಮ್ಮನ್ನು ವಿಠಲ ಜಗದಂತರ್ಯಾಮಿ, ಜಗತ್ತಿನ ಅಂತರ್ಯಾಮಿಯಾಗಿರ್ತಕ್ಕಂಥವನು. ಒಳಗೆ ವಿಠಲ, ಹೊರಗೆ ವಿಠಲ, ಒಳಗೆ ಹೊರಗೆ ವಿಠಲ, ಮುಂದೆ ವಿಠಲ, ಹಿಂದೆ ವಿಠಲ, ಹಿಂದೆ ಮುಂದೆ ವಿಠಲ, ಹಗಲು ರಾತ್ರಿ ಸರ್ವತ್ರ ಸರ್ವವ್ಯಾಪ್ತನಾಗಿರ್ತಕ್ಕಂಥವನು. ತಂದೆ, ತಾಯಿ, ಬಂಧು, ಬಳಗ ಎಲ್ಲವೂ ಕೂಡ ಆ ಭಗವಂತನೇ. ಹಾಗಾಗಿ ಅಂತಹ ವಿಠಲನನ್ನ, ಸ್ವಾಮಿಯನ್ನ, ಶ್ರೀ ಶ್ರೀನಿವಾಸನನ್ನ ಸಲಹೋ ಎಂಬುದಾಗಿ ಪ್ರಾರ್ಥಿಸುವಂತಹದ್ದು. ಆ ಪ್ರಾರ್ಥನೆಯನ್ನು ಮಾಡುತ್ತಾ ಇದು ಆ ಸ್ವಾಮಿಯ ಸೇವೆಯಲ್ಲಿ ನಿರತರಾಗಿರತಕ್ಕಂತಹ ಶ್ರೀದೇವಿ ಅಮ್ಮನವರು ಅವರ ಎಡಗೈಗೆ ಅರ್ಚಕ ವರೇಣ್ಯರು ಕಂಕಣವನ್ನು ಕಟ್ತಾ ಇದ್ದಾರೆ. ಆ ತಾಯಿಯದ್ದೇ ಮತ್ತೊಂದು ರೂಪ ಭೂದೇವಿ ಅಮ್ಮನವರು ಆ ತಾಯಿಯ ಎಡಗೈಗೂ ಕೂಡ ಕಂಕಣವನ್ನು ಕಟ್ಟಿ ರಕ್ಷಾಬಂಧನ ಕೈಂಕರ್ಯವನ್ನು ನೆರವೇರಿಸುವಂತಹದ್ದು. ನಿಶ್ವಾಸೇನ ಹಿ ವಿಶ್ವಾಸಃ ಕದಾರುದ್ಧೋ ಭವಿಷ್ಯತಿ ಕೀರ್ತನೀಯ ಮತೋ ಬಾಲ್ಯಾಧರೇರ್ನಾಮೈವ ಕೇವಲಂ. ಹರಿನಾಮವನ್ನು ಬಾಲ್ಯದಿಂದಲೇ ನಾವು ಆರಂಭ ಮಾಡಬೇಕಂತೆ, ಕೀರ್ತನೆ ಮಾಡುವ ಕಾರ್ಯವನ್ನು ನಾವು ಆರಂಭಿಸಬೇಕು ಅಂತ ಹೇಳ್ತಾರೆ. ಯಾಕೆ? ಕೌಮಾರ ಆಚರೇತ್ ಪ್ರಾಜ್ಞೋ ಧರ್ಮಾನ್ ಭಾಗವತಾನಿಹ. ಭಾಗವತ ಹೇಳ್ತದೆ, ದುರ್ಲಭಂ ಮಾನುಷಂ ಜನ್ಮ, ಮನುಷ್ಯ ಜನ್ಮ ಬಹಳ ದುರ್ಲಭವಾದಂತಹದ್ದು. ತದಪ್ಯ ಧ್ರುವಮರ್ಥದಂ, ಅಸ್ಥಿರವಾದಂತಹದ್ದು, ಆದರೆ ಪುರುಷಾರ್ಥವನ್ನು ತಂದುಕೊಡುವಂತಹದ್ದು ಅರ್ಥದವಾಗಿದೆ. ಅಂತಹ ಆ ಮನುಷ್ಯ ಜನ್ಮ 84 ಲಕ್ಷ ಜೀವರಾಶಿಯನ್ನು ದಾಟಿದ ನಂತರ ಬಂದಿರುವಂತಹದ್ದು. ಅದನ್ನು ವ್ಯರ್ಥ ಮಾಡಿಕೊಳ್ಳದಂತೆ ನಾವೆಲ್ಲರೂ ಕೂಡ ಸದಾ ಆ ಸ್ವಾಮಿಯನ್ನು ಸ್ಮರಿಸುತ್ತಾ ವಿಶೇಷವಾಗಿ ಕೃತಕೃತ್ಯರಾಗಬೇಕು. ಹರಿ ಸದಾ ವಸೇತ್ ತತ್ರ ಯತ್ರ ಭಾಗವತಾ ಜನಾಃ ಗಾಯಂತಿ ಭಕ್ತಿ ಭಾವೇನ ಹರೇರ್ನಾಮೈವ ಕೇವಲಂ. ಹರಿನಾಮವನ್ನು ಬಹಳ ಭಕ್ತಿಯಿಂದ, ಭಕ್ತಿಭಾವದಿಂದ ಭಾಗವತ ಜನರು ಎಲ್ಲಿ ವಿಶೇಷವಾಗಿ ಗಾನ ಮಾಡ್ತಾ ಇರ್ತಾರೋ, ಭಗವಂತನ ನಾಮಸ್ಮರಣೆಯನ್ನು ಮಾಡ್ತಾ ಇರ್ತಾರೋ ಅಲ್ಲಿ ಸ್ವಾಮಿ ಸರ್ವದಾ ವಾಸ ಮಾಡ್ತಾನಂತೆ. ಅಂತಹ ಸ್ವಾಮಿಯನ್ನು ನಮಿಸುತ್ತಾ ಅರ್ಚಕ ವರೇಣ್ಯರು ತಮ್ಮ ಬಲಗೈಗೆ ಕಂಕಣವನ್ನು ಕಟ್ಟಿಸಿಕೊಂಡು ರಕ್ಷಾಬಂಧನ ಕೈಂಕರ್ಯವನ್ನು ಪೂರ್ಣಗೊಳಿಸಿದ್ದಾರೆ. ಮುಂದಿನ ಕಾರ್ಯಕ್ರಮ ಅಗ್ನಿ ಪ್ರತಿಷ್ಠೆ ಅನ್ನುವಂತಹ ಕಾರ್ಯಕ್ರಮ. 33 ಕೋಟಿ ದೇವತೆಗಳ ಪ್ರತಿನಿಧಿಯಾಗಿ ಅಗ್ನಿಕುಂಡದಲ್ಲಿ ಅಗ್ನಿದೇವರ ಪ್ರತಿಷ್ಠೆ. ದೀಯತಾಂ ದೀಯತಾಂ ಕರ್ಣೇ ನಿಯತಾಂ ನಿಯತಾಂ ವಚಃ ಗೀಯತಾಂ ಗೀಯತಾಂ ನಿತ್ಯಂ ಹರೇರ್ನಾಮೈವ ಕೇವಲಂ. ಶ್ರೇಯಃಪತೇಃ ಪುರುಷೋತ್ತಮಸ್ಯ ಶ್ರೀಭೂಮಿಲೀಲಾಸಮೇತಸ್ಯ ಶ್ರೀಮದಖಿಲಾಂಡಕೋಟಿಬ್ರಹ್ಮಾಂಡನಾಯಕಸ್ಯ ಏತच्छೇಷಾಚಲನಿವಾಸಿನಃ ಶ್ರೀ ಶ್ರೀನಿವಾಸಸ್ವಾಮಿನಃ ವೈವಾಹಿಕ ಮಹೋತ್ಸವಕರ್ಮಣಿ ಔಪಾಸನಾಗ್ನಿಮುಖೆ ಆಘಾರಕರ್ಮ ಕರಿಷ್ಯೆ. ಏತೋನ್ವಿಂದ್ರಮಿತ್ಯಜ್ಞಾಲಯಂ ಪ್ರೋಕ್ಷ್ಯ ಏತೋನ್ವಿಂದ್ರಂ ಸ್ತವಾಂ ಶುದ್ಧಂ ಶುದ್ಧೇನ ಸಾಮ್ನಾ ಶುದ್ಧೈರುಕ್ಥೈರ್ವಾ ವೃದ್ಧಾಂಸಂ ಶುದ್ಧ ಆಶೀರ್ವಾನ್ ಮತ್ತು ಇಂದ್ರಶುದ್ಧೋ ನ ಆಗಹಿ ಶುದ್ಧ ಶುದ್ಧಾಭಿರುತಿಭಿಃ ಶುದ್ಧೋ ರಯಿಂ ನಿಧಾರಯ ಶುದ್ಧೋ ಮಮಧಿ ಸೌಮ್ಯಃ ಇಂದ್ರಶುದ್ಧೋ ಹಿನೋ ರಯಿಂ ಶುದ್ಧೋ ರತ್ನಾನಿ ದಾಸುಷೇ ಶುದ್ಧೋ ವೃತ್ರಾಣಿ ಜಿಘ್ನಸೆ ಶುದ್ಧೋ ವಾಜಂ ಶಿಶಾಸಸಿ ಮಯಿ ದೇವಾ ದ್ರವಿಣಮಾಯುಜಂತಾಂ ಮಯ್ಯಾಶೀರಸ್ತು ಮಯಿ ದೇವಹೂತಿಃ ದೇವ್ಯಾ ಹೋತಾರಾವನಿಶಂತ ಪೂರ್ವೇರಿಷ್ಟಾಸ್ಯಾಮ ತನುವಾ ಸುವೀರಾಃ ಮಾನಿಗಾಂಗಮಚನಾಹಂ ವಿಶ್ವೇ ದೇವಾಸೋ ಅಧಿವೋಚತಾ ಮೇ ದೇವೀ ಷಡರ್ವೇರುಣಃ ಕೃಣೋತ ವಿಶ್ವೇ ದೇವಾಸ ಇಹ ವೀರಯಧ್ವಂ ಮಾಹಾಸ್ಮಹಿ ಪ್ರಜಯಾಮಾತನೋಭಿರ್ಮಾರಧಾಮದ್ವಿಷತೆ ಸೋಮರಾಜನ್ ಅಗ್ನಿರ್ಮನ್ಯುಂ ಪ್ರತಿರುದನ್ ಪುರಸ್ತಾದಬ್ಧೋ ಗೋಪಾಃ ಪರಿಪಾಹಿನಸ್ತ್ವಂ ಪ್ರತ್ಯಂಚೋಯಂತಿ ನಿಗುದಸ್ಮನಸ್ತೆ ಮೀಶಾನ್ ಚಿತ್ತಂ ಪ್ರಬುಧಾವಿನೇಶತು ಉದ್ಧನ್ಯಮಾನಮಸ್ಯಾನೇಧ್ಯನ್ವಾತ್ಮಾನಂ ಯಜಮಾನಸ್ಯ ಹಂತು ತತ್ಸವಿತುರ್ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಓಂ ಜಾತವೇದೋ ಭುವನಸ್ಯ ರೇತ ಇಹ ಸಿಂಚ ತಪಸೋ ಯಜ್ಞ ನಿಷ್ಯತೆ ಅಗ್ನಿಮಶ್ವತ್ಥಾತಿಥಿಹವ್ಯವಾಹಂಶನೇ ಗರ್ಭಾ ಘೃತಪ್ರತೀಕೋ ಘೃತಯೋನಿರಗ್ನಿರ್ಘೃತೈಃ ಸನ್ನಿಧೋ ಘೃತಮಸ್ಯಾನ್ನಂ ಘೃತಪ್ರಶಸ್ತ್ವಾ ಸರಿತೋ ವಹಂತಿ ಘೃತಂ ಪಿಬನ್ ಸುಯಜಾ ಯಕ್ಷಿ ದೇವಾನ್ ಆಯುರ್ದಾಗ್ನೇ ಹವಿಷಾಜುಷಾಣೋ ಘೃತಪ್ರತೀಕೋ ಘೃತಯೋನಿರೇಧಿ ಘೃತಂ ಬೇತ್ವಾಮಧಿಜಾರಗವ್ಯಂ ವಿದೇವ ಪುತ್ರಮಭಿರಕ್ಷದಾದಿಮಂ ಉಪಾವರೋಹ ಜಾತವೇದಸ್ಮಸ್ತ್ವಂ ದೇವೇಭ್ಯೋ ಹವ್ಯಂ ವಹನಃ ಪ್ರಜಾನನ್ ಆಯುಃ ಪ್ರಜಾಂ ರಯಿಮಸ್ಮಾಸು ಧೇಷಿವಿಸ್ರೋದೇದಿಹಿನಾದುರೋಣೇ ಅಗ್ನ ಆಯಾಹಿ ವೇತಜೇ ಗೃಣಾನೋ ಹವ್ಯದಾತಜೇ ನಿಹೋತಾ ಸತ್ಯ ಬರ್ಹಿಷಿ ಅಯಂ ತೇಜೋ ನಿರುತ್ವಿಜೋ ಯತೋ ಜಾತೋ ಅರೋಚಥಾಃ ತಂಜಾನನ್ನಗ್ನಾರೋಹಾಥಾನೋ ವರ್ಧಯಾ ರಯಿಂ ಅದಿತೇನ ಮನ್ಯಸ್ವ ಹನುಮತೇನ ಮನ್ಯಸ್ವ ಸರಸ್ವತೇನ ಮನ್ಯಸ್ವ ದೇವಸವಿತಃ ಪ್ರಸುವಾ ತತ್ಸವಿತುರ್ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಓಂ ಬ್ರಹ್ಮಜಜ್ಞಾನಂ ಪ್ರಥಮಂ ಪುರಸ್ತಾದ್ ವಿಷೇಮದಃ ವೇಣಾವಹ ಸ ಬುದ್ಧಿಜಾ ಉಮಾಸ್ಯ ವಿಷ್ಠಾಃ ಸದಸ್ಯಜೋ ನಿಮಸದಶ್ಚಿವಃ. ಓಂ ಭೂರ್ಬ್ರಹ್ಮಾಣಮಾವಾಹಯಾಮಿ ಓಂ ಭುವಃ ಪ್ರಜಾಪತಿಮಾವಾಹಯಾಮಿ ಓಂ ಸುವಃ ಪಿತಾಮಹಮಾವಾಹಯಾಮಿ ಓಂ ಭೂರ್ಭುವಃ ಸುವರ್ಹಿರಣ್ಯಗರ್ಭಮಾವಾಹಯಾಮಿ. ಬ್ರಹ್ಮಣೇ ನಮಃ. ಇದಮಾಸನಂ. ಓಂ ಸೋಮ ಧೇನುಗುಂ ಸೋಮ ಅರುಣಂದನಾಶಿಂ ಸೋಮ ವೇಣಂಕರ ಮನ್ಯಂ ದದಾತು ಸಾಧನ್ಯಂ ದಕ್ಷಕಂ ಸುಭೇಯಂ ವಿಶ್ರಮಣಂಯೋ ದದಾತಿ ತಸ್ಮೈ. ಓಂ ಭೂಸ್ವಮಾವಾಹಯಾಮಿ ಓಂ ಭುವರ ಯಜ್ಞಾಂಗಮಾವಾಹಯಾಮಿ ಓಂ ಸುವರಿಂದಮಾವಾಹಯಾಮಿ ಓಂ ಭೂರ್ಭುವಸ್ವಶ್ಚಂದ್ರಮಾವಾಹಯಾಮಿ. ಸೋಮಾಯ ನಮಃ. ಇದಮಾಸನಂ. ಬ್ರಹ್ಮಣೇ ನಮಃ. ಸೋಮಾಯ ನಮಃ. ಸರ್ವೋಪಚಾರಾನ್ ಸಮರ್ಪಯಾಮಿ. ಬ್ರಹ್ಮನ್ ಪ್ರೋಕ್ಷಿಷ್ಯಾಮಿ. ಪ್ರೋಕ್ಷಯಜ್ಞಂ ದೇವತಾವೃದ್ಧಯತ್ವಂ ನಾಕಸ್ಯ ಪೃಷ್ಠೇ ಯಜಮಾನೋ ಅಸ್ತು. ಸಪ್ತರ್ಷೀಣಾಂ ಸುಹೃದಾನ್ಯತ್ರ ಯೋಗಸ್ತತ್ರೇಣ ಯಜ್ಞಂ ಯಜಮಾನಂ ಚ ಧೇಹಿ. ಓಂ ಪ್ರೋಕ್ಷ ಸೋಮ ಪ್ರೋಕ್ಷಿಷ್ಯಾಮಿ. ಪ್ರೋಕ್ಷಯಜ್ಞಂ ದೇವತಾವೃದ್ಧಯತ್ವಂ ನಾಕಸ್ಯ ಪೃಷ್ಠೇ ಯಜಮಾನೋ ಅಸ್ತು. ಸಪ್ತರ್ಷೀಣಾಂ ಸುಹೃದಾನ್ಯತ್ರ ಯೋಗಸ್ತತ್ರೇಣ ಯಜ್ಞಂ ಯಜಮಾನಂ ಚ ಧೇಹಿ. ಓಂ ಪ್ರೋಕ್ಷ ಪವಿತ್ರೇಸ್ಥೋ ವೈಷ್ಣವ್ಯೇಸ್ಥೋ ಯಜ್ಞೇಸ್ಥೋ ವಾಯುಭೂತೇಸ್ಥೋ ವಿಷ್ಣೋರ್ಮನಸಾ ಭೂತೇಸ್ಥೋ ಯಜ್ಞಸ್ಯ ಪಾವನೇಸ್ಥಃ ಪರಸುರಗೆ ಪವಿತ್ರೇಸ್ಥೋ ವೈಷ್ಣವ್ಯೋ ದೇವಸವಿತಃ ಪ್ರಸೂಪನಾತ್ ಪಚ್ಛದ್ರೇಣ ಪವಿತ್ರೇಣ ವಸೋ ಸೂರ್ಯಸ್ಯ ರಶ್ಮಿರಾಪೋ ದೇವೇರಗ್ರೇ ಭುವೋ ಅಗ್ರೇ ಭುವೋ ಅಗ್ರೇ ಇಮಂ ಯಜ್ಞನ್ನ ಯಥಾಗ್ರೇ ಯಜ್ಞಪತಿಂ ಭತ್ತ ಯುಷ್ಮಾನಿಂದ್ರೋ ವೃಣೇತ ವೃತ್ರತೋರ್ಯ ಯೋಜಮಿಂದ್ರಮಗಣೇಭ್ಯಂ ವೃತ್ರತೋರ್ಯೇ ಪ್ರೋಕ್ಷಿತಾಸ್ಥಾ ಕೃಷ್ಣಸ್ಯಾಖರೇಷ್ಠೋ ಅಗ್ನಿವೇ ತ್ವಾ ಸ್ವಾಹಾ ವೇದರಸಿ ಬರ್ಹಿಷೇ ತ್ವಾ ಸ್ವಾಹಾ ಬರ್ಹಿರಸಿ ಸೃಭ್ಯಸ್ತ್ವಾ ಸ್ವಾಹಾ ವಿಷ್ಣೋಸ್ತೋಪೋಸಿ ದಕ್ಷಿಣತೋ ವಿಷ್ಣೋಸ್ತೋಪೋಸಿ ಉತ್ತರತವದೀಚ್ಕೇರ್ಯಂ ಜನಮಸಿ ವಿಷ್ಣೋಸ್ತೋಪೋಸಿ ಪಶ್ಚಿಮತಃ ಶೋಧತ್ತಾಂ ದೇವೇಭ್ಯೋ ವಿಷ್ಣೋಸ್ತೋಪೋಸಿ ವಿಷ್ಣುಮಾವಾಹಯಾಂ ಮಹಾವಿಷ್ಣುಮಾವಾಹಯಾಂ ಸದಾ ವಿಷ್ಣುಮಾವಾಹಯಾಮಿ ವ್ಯಾಪಿನಾರಾಯಣಮಾವಾಹಯಾಮಿ ಗಂಧರ್ವೋಸ ವಿಶ್ವಾವಸುರ್ವಿಶ್ವಸ್ಮಾದೀಶದೋ ಯಜಮಾನಸ್ಯ ಪರಿಧಿರಿಡ ಈಡಿತಃ ಇಂದ್ರ ವಾನಸ್ಪತ್ಯಾಸಿ ದೇವೇಭ್ಯಃ ಶೃಂಭಸ್ವ ಪೃಥಿವ್ಯಾವೋ ಗೃಹೀಷ್ಯಾಮಿ ಕೋ ವಾ ಗೃಹಾತು ಸುವಾ ಗೃಹಾತು ಕಸ್ಮೈ ವಾ ಗೃಹಾಮಿ ತಸ್ಮೈ ವಾ ಗೃಹಾಮಿ ಪೋಷಾಯ ವಃ ಅನಯಾ ಪೃಥಿವ್ಯಾವೋ ಗೃಹೀಷ್ಯಾಮಿ ಬ್ರಹ್ಮಣ್ಣಪಃ ಪ್ರಣೇಷ್ಯಾಮಿ ಯಜಮಾನವಾಚಂ ಯಚ್ಛ ಪ್ರಣಯ ಯಜ್ಞಂ ದೇವತಾ ವೃದ್ಧಯ. यत्नाकस्य पृष्ठे यजमाने वस्तु सप्तर्षीणां सुहृदा यत्र लोकस्तत्रेमं यज्ञं यजमानं च धेहि। ॐ प्रणयां सोमापः प्रणेष्यामि यजमानवाजिं यच्छ प्रणययज्ञं देवता वृद्धयत्वन्नाकस्य पृष्ठे यजमानो वस्तु सप्तर्षीणां सुहृदा यत्र लोकस्तत्रेमं यज्ञं यजमानं च धेहि। ॐ प्रणया प्रणितपात्रयोः ब्रह्माणमावाहयामि सोममावाहयामि। को वः प्रणयत्वापो देवी प्रणयानि यज्ञं साधयन्तु नः। इदं वदन्तीर्वृतपुष्टा उदागुः सहस्रपोषं यजमानेऽन्यञ्चतीः। को वो युनक्ति सुवो युनक्तु संविहन्तान् देवेर्विशस्पात्राणि देव यज्ञायैः। तत्सवितुर्वरेण्यं भर्गो देवस्य धीमहि धियो यो नः प्रचोदयात्। दक्षिणप्रणदौ ब्राह्मणेन तीर्थेन प्रजापतिमावाहयामि इन्द्रमावाहयामि अग्निमावाहयामि सोममावाहयामि अग्निमावाहयामि सोममावाहयामि अग्निशोमावाहयामि प्रजापतिमावाहयामि ब्रह्माणमावाहयामि इन्द्रमावाहयामि वसूनावाहयामि मरुत आवाहयामि रुद्रानावाहयामि अप उपस्पृश्य श्रीविष्णुमावाहयामि बृहस्पतिमावाहयामि मित्रमावाहयामि वरुणमावाहयामि आदित्यानावाहयामि अश्विनावाहयामि पोषणमावाहयामि कक्षमावाहयामि कक्षदेवत सोममावाहयामि औपासन यज्ञमावाहयामि यज्ञदेवत विश्वान् देवानावाहयामि सर्वदेवानावाहयामि। आज्यपात्रे प्रजापतये नृपमामि इन्द्राय नृपमामि अग्नये नृपमामि सोमाय नृपमामि अग्नये नृपमामि सोमाय नृपमामि अग्निसोमाभ्यां नृपमामि प्रजापतये नृपमामि ब्रह्मणे नृपमामि इन्द्राय नृपमामि वसुभ्यो नृपमामि मरुभ्यो नृपमामि रुद्रेभ्यो नृपमामि अप उपस्पृश्य श्रीविष्णवे नृपमामि बृहस्पतये नृपमामि मित्राय नृपमामि वरुणाय नृपमामि आदित्येभ्यो नृपमामि अश्वभ्यां नृपमामि पूष्णाय नृपमामि कक्षाय नृपमामि कक्षदेवत सोमाय नृपमामि औपासनयज्ञाय नृपमामि यज्ञदेवत विश्वेभ्यो देवेभ्यो नृपमामि सर्वदेवेभ्यो नृपमामि। आज्यं तृप्त्यधिश्रयामि चरं तृप्त्यधिश्रयामि। अग्ने ज्योतिरसि समिरसि स्वाहा अमृतमसि वारणमसि। अन्तरितभुङ्रक्षो अन्तरिता अराधयः प्रत्यष्टकं रक्षः प्रत्यष्टा अराधयः। चित्पतिस्थापनात् त्वच्छिद्रेण पवित्रेण वसो सूर्यस्य रश्मिभिः स्वाहा। वाक्पतिस्थापनात् त्वच्छिद्रेण पवित्रेण वसो सूर्यस्य रश्मिभिः स्वाहा। देवस्तासविधापनात् त्वच्छिद्रेण पवित्रेण वसो सूर्यस्य रश्मिभिः स्वाहा। करजं पूर्णावासमिधो गृहीत्वा मूलाग्राभ्यां घृतं स्पर्शयित्वा अभ्यर्च्य अक्षता आज्या चरभिः। ओम इंद्राय नमः अग्नये नमः यमाय नमः गुरुऋतये नमः वरुणाय नमः वायवे नमः कुबेराय नमः ईशानाय नमः अग्नये नमः जातवेदसे नमः सहोजसे नमः अजिराप्रभुवे नमः वैश्वानराय नमः पर्यापसे नमः पङ्क्तिराथसे नमः विसर्पिणे नमः अग्निपुरुषाय नमः। हिमाने अग्निष्टकाधे नमः संत्वेकाच शतं च सहस्रं चायुतं च नियुतं च प्रयुतं चार्बुदं च न्यर्बुदं च समुद्रश्च मध्यं चान्तश्च परार्थश्च हिमाने अग्निष्टकाधे नमः सन्तो। अस्मिन् आघारकर्मणे ब्रह्मं सोमग्निमाधास्याधस्वा स्वाहा। वायुव्यादाग्नेयान्तं प्रजापतये स्वाहा। नैऋत्यादीशानान्तं इन्द्राय स्वाहा अग्नये स्वाहा सोमाय स्वाहा अग्निसोमाभ्यागु स्वाहा प्रजापतये स्वाहा ब्रह्मणे स्वाहा इन्द्राय स्वाहा वसुभ्य स्वाहा मरुभ्य स्वाहा रुद्रेभ्य स्वाहा। अप उपस्पृश्य श्रीविष्णवे स्वाहा बृहस्पतये स्वाहा मित्राय स्वाहा वरुणाय स्वाहा आदित्येभ्य स्वाहा अश्विभ्यागु स्वाहा प्रोष्ठे स्वाहा कक्षाय स्वाहा कक्षदेवत सोमाय स्वाहा उपासनयज्ञाय स्वाहा यज्ञदेवत विश्वेभ्यो देवेभ्य स्वाहा सर्वदेवेभ्य स्वाहा। द्रव्याधिघार्य चिरं सावित्र्या गृहीत्वा जिह्वायाहृतिर्जुहोति। ओम भो स्वाहा ओम भुव स्वाहा ओम शुभ स्वाहा ओम भूर्भुव स्वाहा। अदितेन्ममग्रस्थाः हनुमतेन्ममग्रस्थाः सरस्वतेन्ममग्रस्थाः देवसविदः प्रासावीः। ओम भूः अस्य देवदेवस्य भगवतो नारायणस्य श्री श्रीनिवासस्वामिनः वैवाहिकमहोत्सवकर्मणि उपासनाग्नौ कृता आघारान्ते स्वरमन्त्र श्रुतिविपर्यासंयोनातिरिक्त सर्वदोषप्रायश्चित्तार्थम् अतो देवादि षड्वैष्णवाहुतेर्होष्ये अदितेन मन्यस्व हनुमतेन मन्यस्व सरस्वतेन मन्यस्व देवसवितः प्रजुवा। अतो देवामन्तनो यतो विष्णुर्विचक्रमे पृथिव्याः सप्तधामभिः स्वाहा। इदं विष्णुर्विचक्रमे त्रेधार्दधे पदं समूढमस्य पादं सुरे स्वाहा। त्रीणि पदा विचक्रमे विष्णुर्गोपादाभ्यः। ततो धर्माणि धारयन् स्वाहा। विष्णोः कर्माणि पश्यत यतो व्रतानि पस्पशे इन्द्रस्य यज्ञस्य स्वाहा। तद्विष्णोः परमं पदपुं सदा पश्यन्ति सूरजः दिवीव चक्षुरात तद्गुस्वाहा। तद्विप्रासो विपन्यवो जागृवागुं सस्यमिन्धते विष्णोर्यत्परमं पदग्स्वाहा। ॐ भू स्वाहा, ॐ भुव स्वाहा, ॐ सुव स्वाहा, ॐ भूर्भुवः सुव स्वाहा। अदितेन्ममग्रस्थाः अनुमतेन्ममग्रस्थाः सरस्वतेन्ममग्रस्थाः देवसवितः प्रासावीः। మీ విభవాలు మేము చూడవలదా, ఈ ఎడమము మన్నించి ఇంత చేయవయ్యా. మీ ఇద్దరి విభవాలు మేము చూడవలదా, ఈ ఎడమము మన్నించి ఇంత చేయవయ్యా. తలమోచి ఎవరైనా తమవారైనా వారిని పిలువక తాము తామె పెళ్ళాడేరా. తలమోచి ఎవరైనా తమవారైనా వారిని పిలువక తాము తామె పెళ్ళాడేరా. అలరి శ్రీ వెంకటేశాడకు మము రప్పించి వలసినట్టు గరుడ ధ్వజమెత్తవయ్యా. మీ ఇద్దరి విభవాలు మేము చూడవలదా, ఈ ఎడమము మన్నించి ఇంత చేయవయ్యా. చెంది ఊడిగపు వారు సేవ చేయకెవ్వరైనా అందముగా ఏగు పెండికి అంగమించేరా. చెంది ఊడిగపు వారు సేవ చేయకెవ్వరైనా అందముగా ఏగు పెండికి అంగమించేరా. అందపు శ్రీ వెంకటేశాడకు మమ్ము రప్పించి సింధులతో నిట్టే తిరువీధులేగవయ్యా. మీ ఇద్దరి విభవాలు మేము చూడవలదా, ఈ ఎడమము మన్నించి ఇంత చేయవయ్యా. పేరుకొని తమ వద్ద వేరటాండ్లు పొడగాను సారెకు పెండాడకున్న సంతసమౌనా. పేరుకొని తమ వద్ద వేరటాండ్లు పొడగాను సారెకు పెండాడకున్న సంతసమౌనా. ఈ రీతి శ్రీ వెంకటేశ ఇద్దరు మము రప్పించి ఆరితేరి పువ్వములు అవధరించరయ్యా. మీ ఇద్దరి విభవాలు మేము చూడవలదా, ఈ ఎడమము మన్నించి ఇంత చేయవయ్యా. పంకజం. చక్రం బిభ్రతమిందిరా వసుమతీం సంశోభి పార్శ్వద్వయం కేయూరాంగదహారకుండలధరం పీతాంబరం కౌస్తుభం దీప్తం విశ్వధరం స్వవక్షవిలసత్ శ్రీవత్సచిహ్నం భజే సుచక్రశంఖం కటివరదహస్తం స్వర్ణాంబరం రత్నకిరీటకుండలం ప్రలంబసూత్రోజ్వలమాల్యభూషణం నమామ్యహం శ్రీవేంకటశైలనాయకం. అథ భగవతో మహాపురుషస్య శ్రీమదాదినారాయణస్య అచింత్యాద్భుతశక్త్యాభ్రియమాణస్య మహాజలౌఘస్య మధ్యే పరిభ్రమమాణానామనేకకోటి బ్రహ్మాండానామేకతమే పృథివ్యప్తేజో వాయవాకాశాహంకార మహదవ్యక్తాఖ్య సప్తావరణైరావృతే అస్మిన్ మహతి బ్రహ్మాండే ఆధారశక్తి శ్రీవరాహ కూర్మానంతాశ్చ దిగ్గజోపరి ప్రతిష్ఠితానాం అతల వితల సుతల తలాతల రసాతల మహాతల పాతాళాఖ్య సప్తలోకానామూర్ధ్వభాగే భూలోకే భువర్లోక సువర్లోక మహర్లోక జనోలోక తపోలోక సత్యలోకాఖ్య షల్లోకానామధోభాగే మహానాలాయమానస్య ఫణిరాజస్య శేషస్య సహస్రఫణామణిమండలమండితే ఐరావత పుండరీక వామన కుముదాంజన పుష్పదంత సార్వభౌమ సుప్రతీకాఖ్యాష్టదిగ్దంతి శుండాదండోత్తంభితే అమరావతి తేజోవతి సంయమని రక్షోవతి సింధుమతి గంధవత్యలకావతి యశోవతి త్యష్టదేవపురీ విరాజితే ఇంద్రాగ్నియమనిరుదివరుణవాయు కుబేరీశానాఖ్య అష్టలోకపార్క పరిపాలితే లోకాలోకాచలవలయితే లవణేక్షుసురాసర్భిర్దధిక్షీరశుద్ధోదకాఖ్య సప్తార్ణవ పరివృతే జంబోప్రక్షకుశక్రౌంచ శాకశాల్మలి పుష్కరాఖ్య సప్తద్వీపదీపితే మహేంద్రమలయ సహ్యశుక్తిమదృక్షవద్వింధ్య పారయాత్రాఖ్య సప్తకులపర్వత విరాజితే భారత కింపురుష హరీళావృత భద్రాశ్వకేతుమాల హిరణ్యకర్మణక గురువర్షాఖ్య నవవర్షాణాం మధ్యే భరతవర్షే ఇంద్రకశేరుతామ్రగభస్తి పున్నాగగంధర్వ సౌమ్యవరుణ భరతాఖ్య నవఖండానాం మధ్యే భరతఖండే మహాసరోరుహాకార 50 కోటి యోజన విస్తీర్ణ భూమండలే లక్షయోజన విస్తీర్ణ జంబూద్వీపే దండకారణ్యే ప్రజాపతి క్షేత్రే కర్మభూమౌ అవంతి కురుక్షేత్రాది సమభూమధ్యరేఖాయాః పూర్వదిగ్భాగే మేరోర్దక్షిణ దిగ్భాగే శ్రీ వెంకటాచల క్షేత్రే శ్రీరంగస్యోత్తరదేశే శ్రీ అహోబలగరుడాచలస్య పూర్వదిగ్భాగే కృష్ణాకావేర్యోర్మధ్యప్రదేశే సత్యవ్రతక్షేత్రే సకల దేవతా సన్నిధౌ సకల జగత్స్రష్టుః పరార్థద్వయజీవినో బ్రహ్మణో ద్వితీయ పరార్థే ప్రథమవర్షే ప్రథమపక్షే ప్రథమేహని ద్వితీయయామే త్రయోదశ ఘటికా ద్విచత్వారింశద్ ద్విఘటికాసు గతాసు తృతీయ ముహూర్తే ప్రథమ ప్రాణాయామకాలే పురుహూతనామధేయేంద్ర సమయే పార్థివకూర్మ ప్రజానంత శ్వేతవరాహ బ్రాహ్మ సావిత్ర్యాఖ్య సప్తకల్పానాం మధ్యే పంచమే శ్వేతవరాహకల్పే స్వాయంభువ స్వారోచిషోత్తమ తామసరైవత చాక్షుష వైవస్వత సూర్య సావర్ణి ధర్మ సావర్ణి దక్ష సావర్ణి రుద్ర సావర్ణి బ్రహ్మ సావర్ణి ఇంద్ర సావర్ణి వేద సావర్ణ్యాఖ్య చతుర్దశమన్వంతరాణాం మధ్యే సప్తమే వైవస్వతమన్వంతరే తత్రైకసప్తతి మహాయుగానాం సప్తవింశతి మహాయుగేష్వతీతేషు తదుపరి అష్టావింశతి మహాయుగే అష్టావింశతి సహస్రాన్విత సప్తదశలక్షాబ్దే కృతయుగే యాతే షణ్ణవతి సహస్రాన్విత ద్వాదశలక్షాబ్దే త్రేతాయుగే యాతే చతుషష్టి సహస్రాన్విత అష్టలక్షాబ్దే ద్వాపరయుగే యాతే ద్వాత్రింశత్ సహస్రాన్విత చాతుర్లక్షాబ్దే వర్తమానే కలియుగే ప్రథమపాదే యుధిష్ఠిర విక్రమార్క శాలివాహన విజయాభినందన నాగార్జున కల్కి భూపాఖ్య షట్చఖానాం మధ్యే తృతీయే శాలివాహన శకే మమ అనేక జన్మసు ఇహ జన్మని చ ఏతత్ క్షణపర్యంతం బాల్య యౌవన కౌమార వార్ధకేషు రహస్య ప్రకాశే చ ఆవృత్త అనావృత్త మహాపాదకాది సమస్త దుర్వక్షయార్థం దశ పూర్వేషాం దశాపరేషాం మద్వంశ్యానాం మాతృవంశ్యానాం సర్వేషాం పితॄణాం కుంభీపాకలోహితధామాతపసంఘాత కాలసూత్రాది వివిధేభ్యో మహాఘోరేభ్యో నరకేభ్యోత్తీర్య తిలైः సూర్యమండలపర్యంతం కృతరాశేర్ వర్షసహస్రావసానే ఏకైక తిలాపకర్షణక్రమేణ సర్వరాశ్యపకర్షణ సంహితకాలే శ్రీహరిలోకే నివాస సిద్ధ్యర్థం త్రిగుణీకృత అగ్నిష్టోమ అతిరాత్ర ఆప్తోర్యామ సాంతపన వాజపేయ పౌండరీకాశ్వమేధాది శతకృత పుణ్యఫలావాప్త్యర్థం ఆమోద ప్రమోద సమ్మోద వైకుంఠాఖ్యలోకేషు సాలోక్య సామీప్య సారూప్య సాయుజ్యమితి చతుర్విధ మోక్ష ఫల సిద్ధ్యర్థం శ్రీలక్ష్మీనారాయణ ప్రీత్యర్థం అస్య దేవదేవస్య భగవతో నారాయణస్య శ్రియఃపతేః పురుషోత్తమస్య శ్రీభూమిలీలాసమేతస్య ఏతత్ శేషాచలనివాసినः శ్రీ శ్రీనివాసస్వామినः ప్రీత్యర్థం. ಪರವ್ಯೋಹ ವಿಭವಾಂತರ್ಯಾಮ್ಯರ್ಚಾ ಸ್ವರೂಪರೂಪಗುಣ ಉಭವೈಶ್ವರ್ಯಾದಿರೂಪಕ ಶ್ರೀ ವಿಘ್ನೋ ಮುನೀಂದ್ರ ಮತಾನುಸಾರಭಿರ್ಭೃಗ್ವಾದಿಭಿರ್ಮನ್ವಾದಿಭಿರ್ ವಸಿಷ್ಠಾದಿಭಿರ್ ದಿವ್ಯ ಮಹರ್ಷಿಭಿರುಕ್ತ ಗೃಹ್ಯಧರ್ಮಶಾಸ್ತ್ರ ಪುರಾಣೇತಿಹಾಸ ಪ್ರತಿಪಾದಿತ ಕನ್ಯಾದಾನ ಕಲ್ಪೋಕ್ತ ಸಕಲ ಫಲಾವಾಪ್ತ್ಯರ್ಥಂ ಕನ್ಯಾದಾನಂ ಕರಿಷ್ಯೆ. ಅಸ್ಯ ಶ್ರೀಮದಾದಿನಾರಾಯಣಸ್ಯ ಅನೇಕಕೋಟಿ ಬ್ರಹ್ಮಾಂಡನಾಯಕಸ್ಯ ಅನಂತ ಕಲ್ಯಾಣ ಗುಣಗಣ ಗಾಂಭೀರ್ಯಸ್ಯ ದಿವ್ಯಮಂಗಳ ವಿಗ್ರಹಸ್ಯ ಸುದರ್ಶನ ಪಾಂಚಜನ್ಯ ಕೌಮೋದಕೀ ನಂದಕಶಾಂಗ ದಿವ್ಯ ಪಂಚಾಯುಧಾಲಂಕೃತ ಕೋಟಿ ಸೂರ್ಯ ಸಮಪ್ರಕಾಶಸ್ಯ ಶ್ರೀಮತೋ ವೈಕುಂಠನಾಯಕಸ್ಯ ಶ್ರೀಮದ್ವೈಖಾನಸ ಭಗವಚ್ಛಾಸ್ತ್ರೋಕ್ತ ಮಾರ್ಗೇಣ ಆಂಗೀರಸ ಬಾರಹಸ್ಪತ್ಯ ಭಾರದ್ವಾಜ ತ್ರಯಾರ್ಷೇಯ ಪ್ರವರಾನ್ವಿತ ಭಾರದ್ವಾಜ ಗೋತ್ರೋದ್ಭವಸ್ಯ ಪಂಚವಿಧ ವ್ಯೂಹ ಭೇದೇನ ಪ್ರವರ್ತಮಾನಸ್ಯ ಪರವ್ಯೂಹ ವಿಭವಾಂತರ್ಯಾಮ್ಯರ್ಚಾವತಾರ ರೂಪಕಸ್ಯ ಶ್ರೀಮಹಾವಿಷ್ಣೋಃ ಪರಬ್ರಹ್ಮಣೋನ್ನತ್ರೇ ಆಂಗೀರಸ ಬಾರಹಸ್ಪತ್ಯ ಭಾರದ್ವಾಜ ತ್ರಯಾರ್ಷೇಯ ಪ್ರವರಾನ್ವಿತ ಭಾರದ್ವಾಜ ಗೋತ್ರೋದ್ಭವಸ್ಯ ಜಗತ್ಕಾರಣಭೂತಸ್ಯ ಮೂಲ ಪ್ರಕೃತಿ ಸ್ವಕೀಯಮಾನಸ್ಯ ತ್ರಿಗುಣಾತ್ಮಕಸ್ಯ ಗುಣತ್ರಯಸ್ವಕರ್ಮಣೋ ಖ್ಯಾತಿವಶಾತ್ ಉತ್ಪತ್ತಿಸ್ಥಿತಿಲಯ ಕಾರಣಸ್ಯ ಶ್ರೀಮಹಾವಿಷ್ಣೋಃ ಪರವಾಸುದೇವ ಶರ್ಮಣಃ ಪೌತ್ರಾಯ ಆಂಗೀರಸ ಬಾರಹಸ್ಪತ್ಯ ಭಾರದ್ವಾಜ ತ್ರಯಾರ್ಷೇಯ ಪ್ರವರಾನ್ವಿತ ಭಾರದ್ವಾಜ ಗೋತ್ರೋದ್ಭವಸ್ಯ ಸಮಸ್ತ ದೇವತಾ ನಿಕುಟಮಕುಟಮಣಿಕಿರಣ ವಿಜೃಂಭಿತ ಪಾದಾರವಿಂದಸ್ಯ ಅರ್ಚಾವತಾರ ಭಗವತಃ ಪ್ರದ್ಯುಮ್ನಾವತಾರಕಸ್ಯ ಶ್ರೀಮಹಾವಿಷ್ಣೋಃ ಆದಿನಾರಾಯಣ ಶರ್ಮಣಃ ಪುತ್ರಾಯ ಆಂಗೀರಸ ಬಾರಹಸ್ಪತ್ಯ ಭಾರದ್ವಾಜ ತ್ರಯಾರ್ಷೇಯ ಪ್ರವರಾನ್ವಿತ ಭಾರದ್ವಾಜ ಗೋತ್ರೋದ್ಭವಾಯ ಭಕ್ತಲೋಕ ಪರಿಪಾಲನಾಯ ಕಿರೀಟಕಟಕ ಕೇಯೂರಹಾರ ದಿವ್ಯಾಭರಣ ಭೂಷಿತಾಯ ಶ್ರೀವತ್ಸಾಂಕಿತ ವಕ್ಷಸ್ಕಾಯ ಕೌಸ್ತುಭಾಲಂಕೃತಾಯ ದಿವ್ಯ ಮಾಲ್ಯೋಭಿಶೋಭಿತಾಯ ದಿವ್ಯ ಪೀತಾಂಬರಧರಾಯ ಪ್ರಪನ್ನ ಪಾರಿಜಾತಾಯ ಸ್ವರ್ಣಗರುಡ ವಾಹನಾರೂಢಾಯ ದ್ವಿಜಾವತಾರಾಯ ಅಚಿಂತ್ಯಾದ್ಭುತ ನಿತ್ಯ ಯೌವನ ಸ್ಫುಟಾವಲಾವಣ್ಯ ತೇಜೋ ದಿವ್ಯ ರೂಪಕಾಯ ಅಖಿಲ ಶಾಖಾಧ್ಯಾಯಿನೋ ಅಖಿಲ ಲೋಕ ಪವಿತ್ರ ರೂಪಾಯ ಶ್ರವಣ ನಕ್ಷತ್ರೆ ಮಕರ ರಾಶೌ ಜಾತಾಯ ಶ್ರೀ ಶ್ರೀನಿವಾಸ ಪರಬ್ರಹ್ಮಣೇ ವರಾಯ ಋಗ್ಯಜುಸ್ಸಾಮಧರ್ಮಣ ಯಜ್ಞ ಸೂತ್ರಾದ್ಭವೀಂ ಚತುರ್ವೇದ ಶಾಖಾಧ್ಯಾಯಿನೀಂ ಭಾರ್ಗವಚ್ಯಮನ ಆತ್ಮವಾನ ಔರುಭವೇದಲ ಪಂಚಾರ್ಷೇಯ ಪ್ರವರಾನ್ವಿತ ಭಾರ್ಗವಸಗೋತ್ರೋದ್ಭವೀಂ ಸರ್ವಾಲಂಕಾರವತೀಂ ಸಕಲ ಸುರಾಂಗಣಾ ಸಂಸೇವಿತ ಪಾದಾರವಿಂದಾಂ ಶ್ರೀ ಮಹಾವಿಷ್ಣೋಃ ವಕ್ಷಸ್ಥಲ ನಿವಾಸಿನೀಂ ಆನಂದ ಗುಣಾತ್ಮಿಕಾಂ ಭೃಗೋಃ ಸಂಕಲ್ಪತನಯಾಂ ಮೂಲ ಪ್ರಕೃತಿ ರೂಪಾಂ ಉತ್ತರ ಫಲ್ಗುಣಿ ನಕ್ಷತ್ರೆ ಕನ್ಯಾ ರಾಶೋ ಜಾತಾಂ ಅಯೋನಿಜಾಂ ಶ್ರೀದೇವೀ ನಾಮ್ನೀಂ ಇಮಾಂ ಕನ್ಯಾಂ ವೃಣೀಮಹೇ ದಾಸ್ಯಾಮಿ. ಋಗ್ಯಜುಸ್ಸಾಮಧರ್ಮಣ ಯಜ್ಞ ಸೂತ್ರಾದ್ಭವೀಂ ಚತುರ್ವೇದ ಶಾಖಾಧ್ಯಾಯಿನೀಂ ಕಾಶ್ಯಪಾವತ್ಸಾರಣೈಧ್ರುವತ್ರಯಾರುಷೇಯ ಪ್ರವರಾನ್ವಿತ ಕಾಶ್ಯಪಸಗೋತ್ರೋದ್ಭವೀಂ ಸರ್ವಾಲಂಕಾರವತೀಂ ಸಕಲ ಸುರಾಂಗಣಾ ಸಂಸೇವಿತ ಪಾದಾರವಿಂದಾಂ ಶ್ರೀ ಮಹಾವಿಷ್ಣೋಃ ಅತ್ಯಂತ ಮನೋಹರೀಂ ಅತ್ಯಂತ ಸೌಂದರ್ಯವತೀಂ ಬಹುಶ್ಯಾಮಲಾಂಗೀಂ ಕಶ್ಯಪ ಸಂಕಲ್ಪತನಯಾಂ ಕಾರ್ಯ ಪ್ರಕೃತಿ ರೂಪಾಂ ರೇವತೀ ನಕ್ಷತ್ರೆ ಮೀನರಾಶೋ ಜಾತಾಂ ಅಯೋನಿಜಾಂ ಭೂದೇವೀ ನಾಮ್ನೀಂ ಇಮಾಂ ಕನ್ಯಾಂ ವೃಣೀಮಹೇ ದಾಸ್ಯಾಮಿ. ಕನ್ಯಾಂ ಕನಕ ಸಂಪನ್ನಾಂ ಕನಕಾಭರಣೈರ್ಯುತಾಂ ದಾಸ್ಯಾಮಿ ವಿಷ್ಣವೇ ತುಭ್ಯಂ ಬ್ರಹ್ಮಲೋಕ ಜಿಗೀಷಯ ಕನ್ಯಾಂ ಸಲಂಕೃತಾಂ ಸಾಧ್ವೀಂ ಸುಶೀಲಾಯ ಸುಮೇಧಸೆ ಪ್ರಯತೋಹಂ ಪ್ರಯಚ್ಛಾಮಿ ಭ್ರಮಕಾಮಾರ್ಥಸಿದ್ಧಯೇ ವಿಶ್ವಂಬರಾಃ ಸರ್ವಭೂತ ಸಾಕ್ಷಿಣ್ಯಃ ಸರ್ವದೇವತಾಃ ಇಮಾಂ ಕನ್ಯಾಂ ಪ್ರದಾಸ್ಯಾಮಿ ಪ್ರೀಣಾತು ಕಮಲಾಪತಿಃ. ಕನ್ಯಾದಾನ ಮುಹೂರ್ತ ಸುಮುಹೂರ್ತೋಸ್ತು. ಕನ್ಯಾದಾನ ಮುಹೂರ್ತ ಸುಮುಹೂರ್ತೋ ಅಸ್ತು ಎಂಬುದಾಗಿ ಭಗವಂತನಲ್ಲಿ ಅರ್ಚಕ ವರೇಣ್ಯರು ವಿಶೇಷವಾದ ಪ್ರಾರ್ಥನೆಯನ್ನು ಸಲ್ಲಿಸಿದ್ದಾರೆ. ನಾವೆಲ್ಲರೂ ಕೂಡ ಆ ಭಗವಂತನ ಭಗವತಿ ಶ್ರೀದೇವಿ ಭೂದೇವಿ ಅಮ್ಮನವರ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮವನ್ನು ವೀಕ್ಷಿಸುತ್ತಾ ಕೃತಕೃತ್ಯರಾಗ್ತಾ ಇದ್ದೇವೆ. ಆ ವೆಂಕಟೇಶ್ವರನ ದಿವ್ಯವಾದಂತಹ ನಾಮವನ್ನು ಉಚ್ಚರಿಸುತ್ತಾ ಆ ಸ್ವಾಮಿಯ ಮಹಿಮೆಯನ್ನು ತಿಳಿದುಕೊಳ್ಳುತ್ತಾ ನಾವು ಕೃತಕೃತ್ಯರಾಗ್ತಾ ಇದ್ದೇವೆ. ಶ್ರೀಮಾನಂಬೋಧಿಕನ್ಯಾ ವಿಹರಣ ಭವನಿ ಭೂತವಕ್ಷ ಪ್ರದೇಶ ಭಾಸ್ವದ್ಭೋಗೀಂದ್ರ ಭೂಮಿಧರ ವರಶಿಖರ ಪ್ರಾಂತಕೇಲೀ ರಸಜ್ಞಃ ಶಶ್ವದ್ಬ್ರಹ್ಮೇಂದ್ರವಹ್ನಿಃ ಪ್ರಮುಖ ಸುರವರಾರಾಧ್ಯಮಾನಾಂಘ್ರಿಪದ್ಮಃ ಪಾಯಾನ್ಮಾಂ ವೆಂಕಟೇಶಃ ಪ್ರಣತಜನಮನಃ ಕಾಮನಾ ಕಲ್ಪಶಾಖೀ. ವೆಂಕಟೇಶಃ ಮಾಂ ಪಾಯಾತ್. ಸ್ವಾಮಿ ಎಲ್ಲರ ಪಾಪಗಳನ್ನು ಪರಿಹಾರ ಮಾಡುವಂತಹ ವೆಂಕಟೇಶ್ವರನು ನಮ್ಮೆಲ್ಲರ ರಕ್ಷಣೆಯನ್ನು ಮಾಡಲಿ. ಆ ಸ್ವಾಮಿಯ ಪಾದಪದ್ಮಗಳನ್ನು ಯಾರು ನಮಿಸುತ್ತಾರೋ ಅವರ ಮನಸ್ಸಿನ ಕಾಮನೆಗಳನ್ನೆಲ್ಲವನ್ನು ಕೂಡ ಪೂರ್ಣ ಮಾಡುವ ಕಲ್ಪವೃಕ್ಷನಾಗಿದ್ದಾನೆ ಆ ಸ್ವಾಮಿ ಶ್ರೀ ಶ್ರೀನಿವಾಸ. ಅದಕ್ಕಾಗಿಯೇ ಕಲ್ಯಾಣ ಅದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನೇ ಎಂಬುದಾಗಿ, ಕಾಮಿತವಾದಂತಹ ಅರ್ಥಗಳನ್ನು ನೀಡುವಂಥವನು ಎಂಬುದಾಗಿ ಅವನನ್ನು ವಿಶೇಷವಾಗಿ ನಮಿಸುವಂತಹದ್ದು. ಅಂತಹ ಆ ಸ್ವಾಮಿಯ ಪಾದಪದ್ಮಗಳನ್ನು ಬ್ರಹ್ಮ, ಇಂದ್ರ, ಅಗ್ನಿ ಮೊದಲಾದಂತಹ ದೇವತೆಗಳೆಲ್ಲರೂ ಕೂಡ ಆರಾಧಿಸುತ್ತಿದ್ದಾರೆ. ನಾವು ಕೂಡ ಅಂತಹ ಪಾದಪದ್ಮಗಳನ್ನು ಆಶ್ರಯಿಸಿರುವಂಥವರಾಗಿದ್ದೇವೆ. ಆದ್ದರಿಂದ ಅವನಲ್ಲಿ ನಾವು ಪ್ರಾರ್ಥನೆಯನ್ನು ಸಲ್ಲಿಸೋಣ. ಜ್ಞಾನ, ಭಕ್ತಿ, ವೈರಾಗ್ಯವನ್ನು ನೀಡಿ ನಮ್ಮನ್ನು ಉದ್ಧರಿಸು ದೇವಾದಿದೇವ ಎಂಬುದಾಗಿ. ಯಸ್ಮಿನ್ ವಿಶ್ವಂ ಸಮಸ್ತಂ ಚರಮಚರಮಿದಂ ದೃಶ್ಯತೆ ವೃದ್ಧಿಮೇತಿ ಭ್ರಶ್ಯತ್ಯಂತೆ ಚ ತಾದೃಗ್ವಿಭವ ವಿಲಸಿತ ಸೋಯಮಾನಂದಮೂರ್ತಿ. ಸ್ವಾಮಿ ಆನಂದನಿಲಯನಾಗಿದ್ದಾನೆ, ಆನಂದಮೂರ್ತಿ. ಅವನಲ್ಲಿಯೇ ಸಮಸ್ತ ಪ್ರಪಂಚ ಚರಾಚರಾತ್ಮಕವಾದಂತಹದ್ದು ಇರುವಂತಹದ್ದಾಗಿದೆ. ಅದೇ ಅಭಿವೃದ್ಧಿಯನ್ನು ಪಡಿತಿದೆ ಅವನ ಅನುಗ್ರಹದಿಂದಲೇ. ಅವನಲ್ಲಿಯೇ ಕಟ್ಟಕಡೆಯಲ್ಲಿ ನಾಶವನ್ನು ಕೂಡ ಹೊಂದುವಂತಹದ್ದಾಗ್ತಿದೆ. ಅಂತಹ ಆ ಸ್ವಾಮಿಯ ಪಾದಪದ್ಮಗಳನ್ನು ನಾವು ಆಶ್ರಯಿಸ್ತಾ ಇದ್ದೇವೆ. ಪದ್ಮ ವಾಸ ಮುಖಾಂಭೋರುಹ ಮಧು ವಿಭ್ರಮೋ ನಿದ್ರಚೇತಾ ಶಶ್ವದ್ಭೂಯಾನ್ ವಿನಮ್ರಾಖಿಲ ಮುನಿ ನಿವಹ ಭೂಯಸೆ ಶ್ರೇಯಸೇ ಮೇ. ಸಮಸ್ತ ಜ್ಞಾನಿಗಳ ಮುನಿಗಳ ಸಮೂಹವೇ ವಿನಮ್ರವಾಗಿ ಆ ಸ್ವಾಮಿಯ ಪಾದಪದ್ಮಗಳನ್ನು ಆಶ್ರಯಿಸಿರುವಂತಹದ್ದು. ಅವನ ಲೀಲೆಗಳನ್ನು ಮನಸ್ಸಿನಲ್ಲಿ ಯಾವಾಗಲೂ ಕೂಡ ತಂದುಕೊಳ್ಳುತ್ತಾ ಸ್ವಾಮಿ ನಮ್ಮೆಲ್ಲರ ಶ್ರೇಯಸ್ಸಿಗಾಗಿ, ನಮ್ಮೆಲ್ಲರ ಒಳಿತಿಗಾಗಿ ಕಾರಣೀಭೂತನಾದಂಥವನಾಗಲಿ, ತನ್ನ ಅನುಗ್ರಹವನ್ನು ನಮ್ಮೆಲ್ಲರ ಮೇಲೆ ಸರ್ವದಾ ಇರಿಸಲಿ ಎಂಬುದಾಗಿ ಪ್ರಾರ್ಥನೆಯನ್ನು ಸಲ್ಲಿಸುವಂತಹದ್ದು. ಒಂದೇ ದೇವಂ ಮಹಾಂತಂ ದರಹಸಿತಲಸದ್ವಕ್ತ್ರ ಚಂದ್ರಾಭಿರಾಮಂ ನವ್ಯೋನ್ನಿದ್ರಾವದಾತಾಂಬುಜ ರುಚಿರ ವಿಶಾಲೇಕ್ಷಣ ದ್ವಂದ್ವರಮ್ಯಂ ವಿಶಾಲೇಕ್ಷಣ ದ್ವಂದ್ವರಮ್ಯಂ ರಾಜನ್ಮಾರ್ತಾಂಡ ತೇಜಃ ಪ್ರಸಿತ ಶುಭ ಮಹಾಕೌಸ್ತುಭೋದ್ಭಾಸ್ಯುರಸ್ಕಂ ಶಾಂತಂ ಶ್ರೀಶಂಖಚಕ್ರಾದ್ಯಮಲಕರಯುತಂ ಭವ್ಯ ಪೀತಾಂಬರಾಢ್ಯಂ. ಭವ್ಯ ಪೀತಾಂಬರಧಾರಿಯಾದಂತಹ ಶಂಖಚಕ್ರ ಗದಾ ಪದ್ಮಗಳನ್ನು ಧರಿಸಿದ ಶಾಂತ ಮೂರ್ತಿಯಾದಂತಹ, ಹೃದಯದಲ್ಲಿ ಕೌಸ್ತುಭ ಮಣಿಯನ್ನು ಧರಿಸಿರತಕ್ಕಂತಹ ವಿಶೇಷವಾದಂತಹ ಸೂರ್ಯನ ಕಾಂತಿಯನ್ನು ಮೀರಿಸುವ ಅಪ್ರತಿಮವಾದಂತಹ ಪ್ರಭೆಯುಳ್ಳಂಥವನು, ಸುಂದರವಾಗಿರ್ತಕ್ಕಂತಹ ಅಗಾಲವಾದಂತಹ ರಮಣೀಯವಾದ ಕಣ್ಗಳು ಉಳ್ಳಂಥವನು, ಅಂತಹ ಆ ಮಹಾಂತ ಸ್ವಾಮಿಯನ್ನು ಮುಗುಳ್ನಗೆಯಿಂದ ಕೂಡಿರ್ತಕ್ಕಂತಹ ಮುಖ ಕಮಲ ವಿರಾಜಿತನಾದಂಥವನನ್ನು ನಾವೆಲ್ಲರೂ ಕೂಡ ಆಶ್ರಯಿಸಿದ್ದೇವೆ, ನಮಿಸ್ತಾ ಇದ್ದೇವೆ, ಶರಣು ಹೊಂದುತ್ತಾ ಇದ್ದೇವೆ. ಅಂತಹ ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮ ಅಗ್ನಿ ಪ್ರತಿಷ್ಠೆಯ ನಂತರದಲ್ಲಿ ಮಧುಪರ್ಕ ನಿವೇದನೆಯನ್ನು ಮಾಡಿ, ನೂತನ ವಸ್ತ್ರಗಳ ಸಮರ್ಪಣೆಯನ್ನು ಮಾಡಿ, ಕನ್ಯಾದಾನ ಮಹಾ ಸಂಕಲ್ಪ ಇತ್ಯಾದಿಗಳನ್ನು ಉಚ್ಚರಿಸಿ ಮಂಗಳಕರವಾದಂತಹ ಮಾಂಗಲ್ಯ ಪೂಜೆಯನ್ನು ನೆರವೇರಿಸಿಕೊಡ್ತಾ ಇದ್ದಾರೆ. ಶುದ್ಧೋದಕದಿಂದ ಮಾಂಗಲ್ಯಗಳನ್ನು ಅಭಿಷೇಕಿಸಿ ಸ್ವಾಮಿಯ ಮುಂಭಾಗದಲ್ಲಿ ಹರಿವಾಣ ತೆಂಗಿನಕಾಯಿ ಅದರ ಮೇಲೆ ಆ ಮಂಗಳಕರವಾದ ಮಾಂಗಲ್ಯಗಳನ್ನಿರಿಸಿ ಅರಶಿಣ ಕುಂಕುಮ ಗಂಧ ಪುಷ್ಪ ಅಕ್ಷತೆಗಳನ್ನು ಸಮರ್ಪಣೆ ಮಾಡಿ ಅನೇಕ ಉಪಚಾರ ಪೂಜೆಗಳನ್ನು ಸಲ್ಲಿಸುತ್ತಿದ್ದಾರೆ. ಕಟ್ಟಕಡೆಯಲ್ಲಿ ಸ್ವಾಮಿಯ ಕೈಯನ್ನು ಮುಟ್ಟಿಸಿ ಶ್ರೀದೇವಿ ಮತ್ತು ಭೂದೇವಿ ಅಮ್ಮನವರ ಕೊರಳಿಗೆ ಆ ಮಾಂಗಲ್ಯಗಳನ್ನು ಅರ್ಪಿಸುವುದರ ಮುಖಾಂತರ ಮಾಂಗಲ್ಯ ಧಾರಣ ಮಹೋತ್ಸವವನ್ನು ಅರ್ಚಕ ವರೇಣ್ಯರು ನೆರವೇರಿಸಿಕೊಡುತ್ತಾರೆ. ವೀಕ್ಷಿಸಿ ನಾವೆಲ್ಲರೂ ಕೂಡ ಕೃತಕೃತ್ಯರಾಗೋಣ. ರಮಾರಮಣ ಗೋವಿಂದ ಗೋವಿಂದ, ಧರಾರಮಣ ಗೋವಿಂದ ಗೋವಿಂದ, ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ. ಲಕ್ಷ್ಮೀ ರಮಣನಾದಂತಹ ಆ ಸ್ವಾಮಿಯನ್ನು ನಮಿಸುತ್ತಾ ನಾವೆಲ್ಲರೂ ಕೂಡ ಮಂಗಳಕರವಾದ ಮಾಂಗಲ್ಯ ಧಾರಣ ಮಹೋತ್ಸವವನ್ನು ವೀಕ್ಷಿಸಿ ಕೃತಕೃತ್ಯರಾಗೋಣ. ಹರೇ ಶ್ರೀನಿವಾಸ ಸಪ್ತಗಿರೀಶ ಶ್ರೀ ಶ್ರೀನಿವಾಸ ಶ್ರೀ ವೆಂಕಟೇಶ ಪಾಹಿ ಮಾಂ ಪಾಹಿ ರಕ್ಷ ಮಾಂ ರಕ್ಷ. ಸ್ವಾಮಿಯ ಕೈಯನ್ನು ಮುಟ್ಟಿಸಿ ಈಗ ಶ್ರೀದೇವಿ ಅಮ್ಮನವರ ಕೊರಳಿಗೆ ಅರ್ಚಕ ವರೇಣ್ಯರು ಮಾಂಗಲ್ಯದ ಸಮರ್ಪಣೆಯನ್ನು ಮಾಡ್ತಾರೆ. ಅದೇ ರೀತಿಯಾಗಿ ಭೂದೇವಿ ಅಮ್ಮನವರ ಕೊರಳಿಗೂ ಕೂಡ ಮಾಂಗಲ್ಯದ ಧಾರಣೆ ವೀಕ್ಷಿಸಿ ಕೃತಕೃತ್ಯರಾಗೋಣ. ಶ್ರೀ ವೆಂಕಟೇಶ್ವರ ಅಥ ಸೀತಾ ಸಾವಿತ್ರಿ ಮಾಂಗಲ್ಯತಂತುನಾನೇನ ಲೋಕರಕ್ಷಣ ಹೇತುನಾ ಕಂಠೇ ಬಧ್ನಾಮಿ ಶುಭಗೆ ರಕ್ಷಂತು ಶರದಾಂ ಶತಂ. ಶ್ರಿಯೇ ಜಾತ ಶ್ರಿಯ ನಿರ್ಯಾಯ ಶ್ರಿಯಂ ವಯೋಗಿರಿದೃಭ್ರಾ ದಧಾತಿ ಶ್ರಿಯಂ ವಸಾನಾಮೃತತ್ವಮಾಯನ್ ಭವಂತಿ ಸತ್ಯಾಸಮಿಧಾಮಿ ತದ್ರೌ. ಶ್ರೀದೇವ್ಯೈ ನಮಃ. ಮಾಂಗಲ್ಯಧಾರಣಂ ಕರೋಮಿ. ಓಂ ಪ್ರಜಾಪತಿಃ ಸೋಮಗುಂ ರಾಜಾನಮಸೃಜತ ತಂತ್ರಯೋ ವೇದ ಅನ್ವಸೃಜ್ಯಂತ ತಾನ್ ಹಸ್ತೆ ಕುರುತ. ಅಥ ಸೀತಾ ಸಾವಿತ್ರಿ ಮಾಂಗಲ್ಯತಂತುನಾನೇನ ಲೋಕರಕ್ಷಣ ಹೇತುನಾ ಕಂಠೇ ಬಧ್ನಾಮಿ ಶುಭಗೆ ರಕ್ಷಂತು ಶರದಾಂ ಶತಂ. ಮೇದಿನಿ ದೇವಿ ವಸುಂಧರಾ ಸ್ಯಾದ್ ವಸುಧಾ ದೇವಿ ವಾಸವೀ ಬ್ರಹ್ಮವರ್ಚಸಃ ಪಿತೃಣಾಂ ಶ್ರೋತ್ರಂ ವಿಷ್ಣುರ್ಮನಃ ಅರಣ್ಯೈ ನಮಃ. ಮಾಂಗಲ್ಯಧಾರಣಂ ಕರೋಮಿ. ಮಾಂಗಲ್ಯಧಾರಣ ಮುಹೂರ್ತ ಸುಮುಹೂರ್ತೋಸ್ತು ಸುಪ್ರತಿಷ್ಠಿತಮಸ್ತು. వెలయుని కళ్యాణ వేదిగా వెలయుని కళ్యాణ వేదిగా మతింది కలికి జనపు యాగము చేసినతడు వెలయుని కళ్యాణ వేదిగా మతింది కలికి జనపు యాగము చేసినతడు వెలయుని కళ్యాణ వేదిగా మతింది కలికి జనపు యాగము చేసినతడు. మలయుని హోమపు గుండమునను నెలకొన్న విరహాగ్ని నిండాబోసి పొలయు సర్వకర్మణి ఔపాసనాగ్నిముఖే ప్రధాన హోమం హోష్యే. అదితేను మన్యస్వ హనుమతేను మన్యస్వ సరస్వతేను మన్యస్వ దేవసవితః ప్రసువా అగ్నిరేతు ప్రథమో దేవతానాగుంసోస్యై ప్రజాం ముంచతు మృత్యుపాశాత్ తదైవం రాజా వరుణోను మన్యతాన్యథేయక్కు స్త్రీ పౌత్రమఘన్నరోదాత్ స్వాహా. ఇమామగ్నిస్త్రాయతాం గార్హపత్యః ప్రజాం ముంచతు మృత్యుపాశాత్. तदयगुं राजा वरुणोऽनुमन्यतां यथेयग्स्त्री पौत्रमखन्नरोधात् स्वाहा। इमामग्निस्त्रायतां गार्हपत्यः प्रजामस्येन यत् दीर्घमायुः अशोन्योपस्था जीवतामस्तु माता पौत्रमानन्दमभिप्रबुध्यतां यज्ञस्वाहा। इमं मे वृणश्रुधेह्वमद्या च मृडया त्वामवशिराचके स्वाहा। तत्त्वायामि ब्रह्मणा वन्दमानः सदाशास्ते यजमानो हविर्भिः अहेडमानो वरुणेह बोद्धिरशगुं समान आयुः प्रमोषे स्वाहा। पुण्य अग्ने वरुणस्य विद्वान् देवस्य हेडो वजासि श्रेष्ठाः यजिष्ठो वह्नितमः शोषजानो विश्वाद्वेषागुंसि प्रममध्यस्मत् स्वाहा। सत्त्वन्नो अग्ने मम भवते नेदिष्ठो अस्या उषसो व्यष्टौ अवयक्ष्मनो वरुणपुङ्गराणो वेहि मृडेकगुं सुहवो नयेधि स्वाहा। त्वमग्ने अयास्ययासन् मनसा हितः अयासन हव्यमोहिषे यानोद्धेह्येषजग् स्वाहा। ॐ भू स्वाहा ॐ भुव स्वाहा ॐ सुव स्वाहा ॐ भूर्भुवस्व स्वाहा। अदितेन्ममग्रस्थाः अनुमतेन्ममग्रस्थाः सरस्वतेन्ममग्रस्थाः देवसवितः प्रासावीः। ॐ भूः अस्य देवदेवस्य भगवतो नारायणस्य श्री श्रीनिवासस्वामिनः वैवाहिकमहोत्सवकर्मणि औपासनाग्निमुखे राजहोमं होष्ये। अदितेन मन्यस्व अनुमतेन मन्यस्व सरस्वतेन मन्यस्व देवसवितः प्रसवा इमान् लाजानामित्यभिघार्य। ॐ इमान् लाजानावपामि समृद्धिकरणान् मम तुभ्यं च संवननां तदग्निर्णुमन्यताम् इयन्नार्युपब्रूतेऽग्नौ लाजानावपन्ति दीर्घायुरस्तु मे पतिरेधन्ताम् ज्ञातयो मम स्वाहा। उदायुषा स्वायुषो दोषधीनागुं रसेनोत्पर्जन्यस्य सुष्मेणोदस्थामृतागुं अनु विश्वा उत त्वया वयं धारा उदन्या इव अतिगाहे महिद्विषः। इमान् लाजानावपामि समृद्धिकरणान् मम तुभ्यं च संवननां तदग्निर्णुमन्यताम् इयन्नार्युपब्रूतेऽग्नौ लाजानावपन्ति दीर्घायुरस्तु मे पतिरेधन्तां ज्ञातयो मम स्वाहा। उदायुषा स्वायुषो दोषधीरागुं रसेनोत्पर्जन्यस्य सुष्मेणोदस्थामृतागुं अनु विश्वा उत त्वया वयं धारा उदन्या इव अतिगाहे महिद्विषः। इमान् लाजानावपामि समृद्धिकरणान् मम तुभ्यं च संवननां तदग्निर्णुमन्यताम् इयन्नार्युपब्रूतेऽग्नौ लाजानावपन्ति दीर्घायुरस्तु मे पतिरेधन्तां ज्ञातयो मम स्वाहा। उदायुषा स्वायुषो दोषधीनागुं रसेनोत्पर्जन्यस्य सुष्मेणोदस्थामृतागुं अनु विश्वा उत त्वया वयं धारा उदन्या इव अतिगाहे महिद्विषः। ॐ भू स्वाहा ॐ भुव स्वाहा ॐ सुव स्वाहा ॐ भूर्भुवस्व स्वाहा। अदितेन्ममग्रस्थाः अनुमतेन्ममग्रस्थाः सरस्वतेन्ममग्रस्थाः देवसर्वः प्रासावीः। ॐ भोः अस्य देवदेवस्य भगवतो नारायणस्य श्री श्रीनिवासस्वामिनः वैवाहिकमहोत्सवकर्मणि औपासनाग्नौ कृतलाजहोमान्ते स्वरमन्त्र तन्त्र श्रुतिविपर्यास न्यूनातिरिक्तसर्वदोषप्रायश्चित्तार्थम् अतो देवादिषिद्वैष्णवाहुतेर्होष्ये। अदितेन मन्यस्व अनुमतेन मन्यस्व सरस्वतेन मन्यस्व देवसवितः प्रसुवा अतो देवा अवन्तु नो यतो विष्णुर्विचक्रमे पृथिव्याः सप्तधामभिः स्वाहा। इदं विष्णुर्विचक्रमे त्रेधार्दधे पदं समूढमस्य पागुं सुरे स्वाहा। त्रीणि पदा विचक्रमे विष्णुर्गोपादाभ्यः ततो धर्माणि धारयन् स्वाहा। विष्णोः कर्माणि पश्यत यतो व्रतानि पस्पशे इन्द्रस्य युज्यः सखा स्वाहा। तद्विष्णोः परमं पदगुं सदा पश्यन्ति सूरजः दिवेव चक्षुरा तदग् स्वाहा। तद्विप्रासो विपन्यवो जागृवागुं सस्समिन्धते विष्णोर्यत्परमं पदग् स्वाहा। ॐ भू स्वाहा ॐ भुव स्वाहा ॐ सुव स्वाहा ॐ भूर्भुवस्व स्वाहा। अदितेन्ममग्रस्थाः अनुमतेन्ममग्रस्थाः सरस्वतेन्ममग्रस्थाः देवसवितः प्रासावीः। ॐ भूः अस्य देवदेवस्य भगवतो नारायणस्य श्री श्रीनिवासस्वामिनः वैवाहिकमहोत्सवकर्मणि औपासनाग्नौ कृतसर्वहोमान्ते सर्वदोषप्रायश्चित्तार्थम् एतत् कर्म साद्गुण्यार्थम् उपरिष्टादन्तहोमं होष्ये। अदितेन मन्यस्व अनुमतेन मन्यस्व सरस्वतेन मन्यस्व देवसवितः प्रसुवा। यदस्य कर्मणात् करेर् संयद्वान् यो न मिहाकरम् अग्निष्टत्स्पष्टवृद्विद्वान् सर्वज्ञस्पष्टघुं सोदङ्गरोतु स्वाहा अग्नजय स्पष्टवृते सुहृत हुताहुतेनां कामानां समर्थयित्रे स्वाहा अग्नजय स्वाहा अग्नजय नादाय स्वाहा अग्नजय नपतये स्वाहा प्रजापतये स्वाहा इन्द्राय स्वाहा विश्वेभ्यो देवेभ्य स्वाहा सर्वाभ्यो देवताभ्य स्वाहा सर्वत्रैवादिष्टं सर्वत्रैवानादिष्टं दैवतमुष्मै स्वाहा अग्नजय स्पष्टकृते स्वाहा वास्तवते नमो वास्तवतये स्वाहा यन्म आत्मनो मिन्दाभूतग्निस्तत्पुनराहार्जातवेदाविचर्षणि स्वाहा पुनरग्निश्चक्षुरदात्मनरेन्द्रो बृहस्पतिः पुनर्मे अश्विनायुवञ्चक्षुराधत्तमक्ष्यो स्वाहा इष्टेभ्य स्वाहा वषडनिष्टेभ्य स्वाहा भेषजं दृष्ट्यै स्वाहा निष्कृत्यै स्वाहा दौरार्ध्यै स्वाहा देवीभ्य स्वाहा तनोभ्य स्वाहा वृद्ध्यै स्वाहा समृद्ध्यै स्वाहा सर्वसमृद्ध्यै स्वाहा आश्रावितमत्याश्रावितं वषट्कृतमत्यनोक्तं च यज्ञे येधोऽस्येधिषीमहि स्वाहा समिदसि तेजोऽसि तेजो मयि धेहि स्वाहा यमस्य धीमहि मृत्योर्मे पाहि स्वाहा सूर्यस्य धीमहि चक्षुर्मे पाहि स्वाहा सोमस्य धीमहि चित्तं मे पाहि स्वाहा वायोर्धीमहि प्राणान् मे पाहि स्वाहा ब्रह्मणो धीमहि बुद्धिं मे पाहि स्वाहा सप्तते अग्ने समिधः सप्तजिह्वाः सप्तर्षयः सप्तधाम प्रियाणि सप्तहोत्राः सप्तधात्वा युजन्ति सप्तजा नीरावृणस्वाघृतेन स्वाहा अर्थधार विद्वाननुष्टभृतेन पूर्णमाहुतिं जुहोमि मनसा प्रजापतये स्वाहा अग्निर्भुक्तक स्वाहा वेदर्भुक्तक स्वाहा ज्योर्भुक्तक स्वाहा पृथिवीभुक्तक स्वाहा ओषधि वनस्पति गन्धर्वाप् सरससेव भुक्तक स्वाहा अग्निर्जीर्णक स्वाहा वेदर्जीर्णक स्वाहा ज्योर्जीर्णक स्वाहा पृथिवी जीर्णक स्वाहा ओषधि वनस्पति गन्धर्वाप् सरससेव जीर्णक स्वाहा समन्तां बर्हिर्हविषा घृतेन समादित्यैर्वसुभिः सम्मरुद्भिः समिन्द्रेण विश्वेभिर्देवेभिरन्तां दिव्यन्नभो गच्छतु यत् स्वाहा वरिशिष्ठाकः परेष्ठो ब्रह्म चोपावधीन् द्वेषं च आज्यशेषम् इन्द्राय जुहोमि स्वाहा दक्षिणतः परिधिमपनया पश्चिमतः परिधिमपनया उत्तरतः परिधिमपनया दक्षिणतो विष्णोः सदनमसि पश्चिमतो विष्णोः सदनमसि उत्तरतो विष्णोः सदनमसि प्राच्यां विष्णोः सदनमसि सर्वानन्यान् परसमूह्य ग्रन्थीन् विसृज्य अद्भिः प्रोक्ष्य अप उपस्पृश्य आप्यायन्तामिति जुहोति। आप्यायन्तामापवोषधयो मरुतां पृषदयस्थ दिवं गच्छतु नो वृष्टिमेरज स्वाहा शुद्ध्यन्तां देवसदनगुं शुद्ध्यन्तां देवसदनं भूतिस्माते लभते नित्यगुं सर्वयज्ञकृतं भवेत् अग्निमारुतयोर्भूतिः आदित्यः सोमे नमः त्रयायुषं जमदग्ने त्रयायुषं यद्देवानां त्रयायुषं तन्मे अस्तु त्रयायुषं दीर्घायुत्वाय बलाय शताय शतं च वर्चसे त्रयायुषम् आपोहिष्ठामयो भुवस्तान ऊर्जे तधातरा महेरणाय चक्षसे योगशिवतमोरसस्तस्य भाजयते हनः उषतीरिव मातरः तस्मा अरङ्गमामवो यस्य क्षजाय जन्मथा आपो जनयथाचनः यत्ते अग्ने तेजस्तेनाहं तेजस्वी भूयासं यत्ते अग्ने वर्चस्तेनाहं वर्चस्वी भूयासं यत्ते अग्ने हरस्तेनाहगुं हरस्वी भूयासं मयि मेधां मयि प्रजां मयि अग्निस्तेजो दधातु मयि मेधां मयि प्रजां मयि इन्द्र इन्द्रियं दधातु मयि मेधां मयि प्रजां मयि सूर्यो भ्राजो दधातु ॐ च मे स्वरश्च मे यज्ञोपचते नमश्च यत्ते न्यूनं तस्मै त उपयत्ते तिरिक्तं तस्मै ते नमः। बालकृतं वा चरितं वा सत्यहीनं वा पुष्पहीनं वा होत्रहीनं वा वषद्हारमुपाग्नजे जातवेदसे भगवान् प्रज्वलित ॐ नमः। मन्त्रहीनं क्रियाहीनं भक्तिहीनं दासना युद्धितं तमया देव परिपूर्णं तदस्तुते प्रायश्चित्तान्यशेषानि होमकर्म आत्मकानि वै तानि शेषावशेषाणां श्रीकृष्णानुस्मरणं परं कायेन वाचा मनसेन्द्रियैर्वा बुद्ध्यात्मना वा प्रकृते स्वभावात् करोमि यद्य सकलं परस्मै नारायणाय समर्पयामि। सर्वं श्रीभूमिनिलासमेत श्री श्रीनिवासार्पणमस्तु। ब्रह्मणे नमः सोमाय नमः पुनः पाद्यध्यानं समर्पयामि। ब्रह्मणे नमः सोमाय नमः अग्निपुरुषाय नमः आज्योपहार निवेदयामि गुडोपहार निवेदयामि सर्वोपचारान् समर्पयामि। यथासुखमधास्थानं प्रवेशयामि शोभनार्थं क्षेमाय पुनरागमनाय च। ಭಗವತ್ ಸಮಾರೋಪಣಂ ಸರ್ವಂ ಶ್ರೀ ಭೂಮಿಲೀಲಾ ಸಮೇತ ಶ್ರೀ ಶ್ರೀನಿವಾಸಾರ್ಪಣಮಸ್ತು. ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ ಸರ್ವಂ ಶ್ರೀ ಭೂನೀಲಾ ಸಮೇತ ಶ್ರೀ ಶ್ರೀನಿವಾಸಾರ್ಪಣಮಸ್ತು ಎಂಬುದಾಗಿ ಸಕಲವನ್ನು ಕೂಡ ಆ ಭಗವಂತನಲ್ಲಿ ಅರ್ಚಕ ವರೇಣ್ಯರು ಅರ್ಪಿಸಿದ್ದಾರೆ. ಕರ್ಮಶುದ್ಧಿಯ ಸಂಪಾದನೆಯ ನಂತರದಲ್ಲಿ ಆಲಯ ಸಂಪ್ರದಾಯ ಶ್ರೀ ವೈಷ್ಣವ ಸಂಪ್ರದಾಯಕ್ಕೆ ಸಂಬಂಧಪಟ್ಟಿರುವಂತಹ ವಾರಣ ಮಾಯರೆಂಬೆಂಬುವಂತಹ ಕೈಂಕರ್ಯವನ್ನು ನೆರವೇರಿಸಿಕೊಡ್ತಾ ಇರುವಂತಹದ್ದು. ಅನ್ನಮಾಚಾರ್ಯ ವಂಶಸ್ಥರು ಒಂದು ಕಡೆ, ದೀಕ್ಷಾವಸ್ತ್ರಧಾರಿಗಳಾದ ಅರ್ಚಕರು ಮತ್ತೊಂದು ಕಡೆ ಪರಸ್ಪರ ಎದುರು ಬದರಾಗಿ ಕುಳಿತುಕೊಂಡು ಎರಡು ತೆಂಗಿನ ಕಾಯಿಗಳನ್ನು ಉರುಳಿಸಿಕೊಳ್ಳುತ್ತಿದ್ದಾರೆ. ಇದೊಂದು ಘಟನೆಯ ನೆನಪಿನಲ್ಲಿ ನಡೆಸುವಂತಹ ಕಾರ್ಯಕ್ರಮವಾಗಿದೆ. ಏನದು ಘಟನೆ ಅಂದರೆ, ತಮಿಳುನಾಡಿನ ಶ್ರೀವಿಲ್ಲಿಪುತ್ತೂರಿನಲ್ಲಿ 12 ಆಳ್ವಾರರಲ್ಲೊಬ್ಬರಾದಂಥವರು ವಿಷ್ಣುಚಿತ್ರವರ ಮಗಳೇ ಗೋದಾದೇವಿ ಭೂದೇವಿ ಅಂಶ ಸಂಭೂತಳು. ಆ ತಾಯಿ ಕನಸಿನಲ್ಲಿ 1000 ಆನೆಗಳನ್ನು ತೆಗೆದುಕೊಂಡು ಶ್ರೀಕೃಷ್ಣ ತನ್ನ ತಂದೆಯ ಬಳಿಗೆ ಬಂದು ಕನ್ಯಾದಾನ ಮಾಡುವಂತೆ ಕೇಳಿಕೊಳ್ಳುವ ದೃಶ್ಯವನ್ನು ನೋಡ್ತಾಳೆ. ಅದನ್ನು ತನ್ನ ಸಖಿಯರಿಗೆ ವಿವರಿಸುತ್ತಾಳೆ. ಆ ಘಟನೆಯ ನೆನಪಿನಲ್ಲಿ ನಡೆಸುವಂತಹ ಕಾರ್ಯಕ್ರಮವೇ ವಾರಣ ಮಾಯಿರಂ ಎಂಬುದಾಗಿ. ವಾರಣ ಅಂದರೆ ಆನೆ, ಆಯಿರ ಎಂದರೆ ಸಾವಿರ, ಸಾವಿರ ಆನೆ ಎಂಬ ಹೆಸರನ್ನು ಇರಿಸಿದ್ದಾರೆ. ತದನಂತರದಲ್ಲೀಗ ಮಾಲಾ ಪರಿವರ್ತನೆ ಅನ್ನುವ ಕೈಂಕರ್ಯವನ್ನು ವೀಕ್ಷಿಸುತ್ತಿದ್ದೇವೆ. ಸ್ವಾಮಿಯ ಕೊಳನ್ನು ಅಲಂಕರಿಸಿದಂತಹ ಗಜಮಾಲೆಯನ್ನು ಅರ್ಚಕ ವರೇಣ್ಯರು ಬಹಳ ಭಕ್ತಿಯಿಂದ ತೆಗೆದುಕೊಂಡು ಈಗ ಶ್ರೀದೇವಿ ಅಮ್ಮನವರ ಕೊರಳಿಗೆ ಅರ್ಪಿಸುತ್ತಾರೆ. ಪುನಃ ತಾಯಿಯನ್ನು ನಮಿಸಿ ಆ ಮಾಲೆಯನ್ನು ಸ್ವಾಮಿಗೆ ಸಮರ್ಪಿಸಿ, ಪುನಃ ಆ ಮಾಲೆಯನ್ನು ತೆಗೆದುಕೊಂಡು ಭೂದೇವಿಗೆ ಅರ್ಪಿಸಿ ಪುನಃ ಸ್ವಾಮಿಗೆ ಸಮರ್ಪಿಸುವಂತಹದ್ದು. ಹೀಗೆ ಒಂದೇ ಮಾಲೆಯನ್ನು ಪರಸ್ಪರ ಬದಲಾವಣೆ ಮಾಡುವುದರ ಮುಖಾಂತರ ಮಾಲಾ ಪರಿವರ್ತನೆ ಅನ್ನುವಂತಹ ಕೈಂಕರ್ಯ ಪೂರ್ಣ ಮಾಡ್ತಾರೆ. ಮಾಲಾ ಪರಿವರ್ತನೆಯ ನಂತರದಲ್ಲಿ ಬಿಳಿಯ ಸಿಂಹಾಸನದಲ್ಲಿರುವಂತಹ ಶ್ರೀದೇವಿ ಮತ್ತು ಭೂದೇವಿ ಅಮ್ಮನವರನ್ನು ಜಗದೊಡೆಯನ ಅಕ್ಕಪಕ್ಕದಲ್ಲಿಯೇ ಕುಳ್ಳಿರಿಸಿ ಭಕ್ತರಾದ ನಮ್ಮೆಲ್ಲರಿಗೆ ದಿವ್ಯವಾದ ದರ್ಶನ ಭಾಗ್ಯವನ್ನು ಕಲ್ಪಿಸಿಕೊಡ್ತಾರೆ. ಶ್ರೀದೇವಿ ಭೂದೇವಿ ಸಹಿತನಾದ ಜಗದೊಡೆಯನ ದರ್ಶನವನ್ನು ಪಡೆದುಕೊಂಡಂತಹ ಭಕ್ತರು ಬಹಳ ಆನಂದದಿಂದ ಕೈಗಳನ್ನು ಮೇಲೆತ್ತಿ ನಮಿಸುತ್ತ ಚಪ್ಪಾಳೆಯನ್ನು ತಟ್ಟುತ್ತಾ ಸಪ್ತಗಿರಿವಾಸ ಶ್ರೀ ಶ್ರೀನಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ ಆಪದ್ಬಾಂಧವನಾಥ ರಕ್ಷಕ ಗೋವಿಂದ ಗೋವಿಂದ ಎಂಬುದಾಗಿ ಗೋವಿಂದನ ನಾಮಸ್ಮರಣೆಯನ್ನು ಮಾಡ್ತಾ ಆನಂದವನ್ನು ಅಭಿವ್ಯಕ್ತಿಗೊಳಿಸ್ತಾರೆ. ತದನಂತರ ಶ್ರೀದೇವಿ ಭೂದೇವಿ ಸಹಿತನಾದ ಜಗದೊಡೆಯನಿಗೆ ಅಕ್ಷತಾರೋಪಣ ಕಾರ್ಯಕ್ರಮ, ಕರ್ಪೂರ ನೀರಾಜನದ ಸಮರ್ಪಣೆಯ ತದನಂತರ ಸಹಾಯ ಮಾಡಿದಂತಹ ಅರ್ಚಕರನ್ನು ಸ್ವಾಮಿಯ ಮುಂಭಾಗದಲ್ಲಿ ಕುಳ್ಳಿರಿಸಿ ಕಲ್ಯಾಣದ ಅಕ್ಷತೆ, ತಾಂಬೂಲ, ದಕ್ಷಿಣೆ ಇತ್ಯಾದಿಗಳನ್ನು ಕೊಟ್ಟು ಸತ್ಕರಿಸುವುದರೊಂದಿಗೆ ಕಾರ್ಯಕ್ರಮ ಪರಿಸಮಾಪ್ತಿಯಾಗ್ತದೆ. ಸರ್ವೇ ಜನ ಸುಖಿನೋ ಭವಂತು, ಸಮಸ್ತ ಸನ್ಮಂಗಳಾನಿ ಭವಂತು, ಸರ್ವೇಪಿ ಸುಖಿನಃ ಸಂತು, ಸರ್ವೇ ಸಂತು ನಿರಾಮಯಾಃ, ಸರ್ವೇ ಭದ್ರಾಣಿ ಪಶ್ಯಂತು, ಸರ್ವೇ ಸುಗುಣಶಾಲಿನಃ. ಸ್ವಸ್ತಿ ಪ್ರಜಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಂ ಮಹಿಷಾಃ. ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ. ಲೋಕಾಃ ಸಮಸ್ತಾಃ ಸುಖಿನೋ ಭವಂತು. ಕಾಲೇ ವರ್ಷತು ಪರ್ಜನ್ಯಃ, ಪೃಥಿವೀ ಸಸ್ಯಶಾಲಿನಿ, ದೇಶೋಯಂ ಕ್ಷೋಭರಹಿತಃ, ಸಜ್ಜನಾಃ ಸಂತು ನಿರ್ಭಯಾಃ. ಅಪುತ್ರಿಣಃ ಪುತ್ರಿಣಃ ಸಂತು, ಪುತ್ರಿಣಃ ಸಂತು ಪೌತ್ರಿಣಃ, ಅಧನಾಃ ಸದನಾಃ ಸಂತು, ಜೀವಂತು ಶರದಾಂ ಶತಂ. ಹರೇ ಶ್ರೀನಿವಾಸ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ ಆಪದ್ಬಾಂಧವನಾಥ ರಕ್ಷಕ ಗೋವಿಂದ ಗೋವಿಂದ. ಇದು ಅಕ್ಷತಾರೋಪಣ ಕಾರ್ಯಕ್ರಮ. ಅರ್ಚಕ ವರೇಣ್ಯರು ಬಹಳ ಭಕ್ತಿಯಿಂದ ಕಲ್ಯಾಣದ ಅಕ್ಷತೆಯನ್ನು ಶ್ರೀದೇವಿ ಭೂದೇವಿ ಶ್ರೀನಿವಾಸ ದೇವರಿಗೆ ಅರ್ಪಿಸುತ್ತಿದ್ದಾರೆ. తలంబ్రాల పెళ్లి కూతురు కొంత పెడమరలి నవ్వుల పెళ్లి కూతురు. పెడమరలి నవ్వి.